ལགས་སོ་ལགས། ཏེ་ད་ད་རིས་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་སྐུ་ཚེ་བརྟན། ཏེ་རྒྱལ་ཁབ་འདི་བདེ་སྐྱིད་ངང་ལུ་འཕེལ། ཏེ་ང་བཅས་ར་གི་མི་སེར་ཆ་ཁྱབ་ཏེ་ག་ར་ཞི་བདེ་གི་ངང་ལུ་སྐྱིད་ཅིག་ཟེར་བའི་གི་སྨོན་ལམ་འདི་ཏེ་ད་བཏབ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ཏེ་ད་ང་བཅས་ར་འབྲུག་གི་འཇོན་ཐང་གི་ལས་རིམ་འདི་ཏེ་ནཱ་བསམ་གྲུབ་ལྗོངས་མཁར་ལུ་ཕུལཝ་ད་གཅིག་ཁར་ལུ་ཏེ་ད་ལས་རིམ་འདི་གི་སྐོར་ལས་ཏེ་ད་དུམ་གྲ་ཅིག་ཞུ་བ་ཅིན་ལགས། ང་བཅས་ཀྱི་ཏེ་ད་ཁོང་མི་ངོམ་12་ཏེ་ད་དང་ཞག་ང་བཅས་ཀྱིས་འགོ་ཐོག་ཏེ་ད་གདམ་འཐུ་འབད་དེ་གི་སྦེ་ཏེ་འགྲན་བསྡུར་འབད་དེ་གི་སྦེ་འོང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཁོང་12་ཀྱི་ནང་གསེས་ལས་ཏེ་མི་གཉིས་ཏེ་ང་བཅས་མོང་སྒར་ལུ་ལྷོདཔ་ད་ལུ་ཏེ་དགོངས་ཞུ་བཏང་སྟེ་གི་སྦེ་ཡོད་ལགས། དེ་ལས་མོང་སྒར་ལས་སྦེ་ཏེ་ང་བཅས་བཀྲ་ཤིས་གཡང་རྩེ་བཀྲ་ཤིས་སྒང་ཏེ་ད་རང་བྱུང་འབདཝ་ད་ལུ་ཏེ་ང་བཅས་ཀྱི་ལས་རིམ་གསུམ་གྱི་ནང་ལུ་ཏེ་ཁོང་ཏེ་ད་མི་ངོམ་10་གྱི་འགྲན་བསྡུར་འབད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་རོགས་འགྲན་དཔོན་གྱི་སྐུ་50%་ལགས། དེ་ལས་ང་བཅས་ར་ཚོགས་རྒྱན་རྒྱབ་སྐྱོར་གནང་མི་གི་ནང་ལས་50%་འབད་དེ་གི་སྦེ་ཏེ་འགྲན་བསྡུར་འབད་དེ་གི་སྦེ་ཏེ་ཁོང་བཀྲ་ཤིས་སྒང་ལུ་ལྷོདཔ་ད་ལུ་ཉེན་ཁ་ཅན་གྱི་ས་གོ་ནང་ལུ་ཏེ་ཁོང་མི་ངོམ་དྲུག་བཙུགས་ཏེ་གི་སྦེ་ཡོད་ལགས། ད་ནཱ་ལས་མར་ལས་རིམ་འདི་ཏེ་འགོ་ཐོག་དང་པ་འདི་ཏེ་ད་རིས་ག་གིས་ཕུལ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ལུ་ཚོར་བ་འདི་ཚུ་མ་འདྲ། ང་བཅས་ར་གི་དྲི་མ་འདི་ཚུ་མ་འདྲ། མཐོང་མི་གི་མཐོང་སྣང་འདི་ཚུ་མ་འདྲཝ་སྦེ་མཐོངམ་ད་ལུ་ཏེ་དཀོན་མཆོག་རྒྱལ་མཚན་གྱིས་ཝའི་ད་འདི་ག་ཅི་གི་རྟགས་མཚན་ཅིག་ཨིན་ན། འདི་བདེན་ག་མི་བདེན་ག། ཚོར་བ་འདི་ག་ཅི་ལས་བརྟེན་ཏེ་ཨིན་ན། བདེན་ག་མི་བདེན་ག་ཟེར། ཏེ་གླུ་གཞས་ཏེ་བདེན་ག་མི་བདེན་ག་ཟེར་མི་འདི་ནཱ་ལས་མར་ཕུལ་ནི་ཨིན་ལགས། དཀོན་མཆོག་རྒྱལ་མཚན་ལུ་རྒྱབ་སྐྱོར་ཅིག་ལགས། ལགས་རྒྱབ་སྐྱོར་ལགས། རྒྱབ་སྐྱོར་ལགས། རྒྱབ་སྐྱོར། ལགས་ག་ར་གིས་གཅིག་ཁར་སྦེ་འཐེན་གནང་དགོ་པས་ལགས། ཇོཤ་ར་མིན་འདུག་ལགས་ཀྲའུཌ། རྒྱབ་སྐྱོར་རྒྱབ་སྐྱོར་ལགས། རྒྱབ་སྐྱོར་གཅིག་ཁར་སྦེ་ལགས། རྒྱབ་སྐྱོར་ལགས། ག་ར་གཅིག་ཁར་སྦེ་འཐེན་གནང་དགོ་ལགས་ག་ར་གིས། ལམ་འགྲོ་ཞོ་དེ་ཞོ་ཆེ་ར་དྲན། ཉུང་ཉི་གི་བར་ལས་ཆེ་ར་མཐོང་། གང་ཁེ་བི་ཁ་བ་མི་དོ་ཡན། བུམ་ཆེ་གི་ཞེ་ད་ཨེ་བ་མི། དོན་ག་མི་དོན། ཆེ་ར་ད་ན་ངི་སེམས་ཆེ་ལུ་ཤོ་སུ་ནུ། དོན་ག་མི་དོན། ཆེ་ར་ད་ན་ངི་སེམས་ཆེ་ལུ་ཤོ་སུ་ནུ། དོན་ག་མི་དོན། ཆེ་ར་ད་ན་ངི་སེམས་ཆེ་ལུ་ཤོ་སུ་ནུ། ལགས་སོ་བཀའ་དྲིན་ཆེ་ལགས། ལགས་ལགས། ད་མཁན་ཆེན་རྒྱལ་མཚན་གྱི་ཁ་ཐུག་ལས་བདེན་ག་མི་བདེན་ཟེར། བདེན་མེ་ག་མི་བདེན་མེ། ཚེབ་འདུག་ཟེར་ཏེ་བདེན་མེ་ལ་མ་པ། ན་བསམ་གྲུབ་ལྗོངས་མཁར་ལུ་ཏེ་ཚེབ་གནམ་མེད་ས་མེད་འདུག་ཟེར། དེ་དེ་བདེན་མེ་ཟེར་ཨིན་མས་ལགས། ལགས་སོ་ལགས། ཁྱོད་རའི་ཁ་ཐུག་ལས་ག་དེ་སྦེ་སྤྱན་འབུལ་ཕུལ། མ་ཤེས་ལགས། མ་བདེ་ཁག་མ་བདེ་ཁག་སྦེ། མ་བདེ་ཁག་ཁ་སྦེ་ཚེབ་ཀྱི་ཨིན་ན། མ་བདེ་ཁག་སྦེ་ལགས། ལགས་སོ་ལགས། ཏེ་ང་བཅས་ཀྱིས་མར་ལས་ལྟ་སྦེ་འབདཝ་ད་འདི་གནམ་མེད་ས་མེད་ཆོ་འཕྲུལ་སྐད་འདི་གིས་ར་ཕུལ་ཏེ་ཏེ་ཁྱོད་ཀྱི་འགོ་བཙུགས་པའི་གི་རྟེན་འབྲེལ་འདི་ལེགས་ཤོམ་སྦེ་ར་ཕུལ་དོ་བཟུམ་སྦེ་ཏེ་མཇལ་ཡི་ལགས། ཨིན་རུང་ཏེ་ང་བཅས་ཀྱི་དྲང་དཔོན་གཉིས་ཀྱི་ནང་ལས་ག་གིས་གསུང་རུང་བཏུབ་པས་ལགས། མཁན་ཆེན་རྒྱལ་མཚན་གྱིས་ད་རིས་ཀྱི་བདེན་ག་མི་བདེན་ཟེར་བའི་གི་གླུ་གཞས་འདི་ག་དེ་སྦེ་སྤྱན་འབུལ་ཕུལ་ཡི་ལགས་ནཱ་ལུ། ཁྱོད་ར་ཨ་ཙི་མ་བདེ་ཁག་ཁ་འདི་ཚེབ་སྐད་སྦེ་འོང་ནི་མས། དེ་འབདཝ་ད་ང་བཅས་གཉིས་ཀྱི་རྣམ་ཅོ་ཁ་འདི་གནམ་མེད་ས་མེད་ཧན་ཏོང་ཏོ་སྦེ་གོ་ཡི་ལགས། ཏེ་གནམ་མེད་ས་མེད་ལེགས་ཤོམ་སྦེ་ཐོན་ཏེ་ཁྱོད་ཨེ་པི་སོཌ་ལས་ཨེ་པི་སོཌ་ཡར་དྲག་ཨིམ་པུ་རུབ་འགྱོ་དེས་ཟེར་ཞུ་ནི་སྦེ་ཨིན་ལགས། གནམ་མེད་ས་མེད་ཉེ་རང་ཡོད་ལགས། བཀྲ་ཤིས་བདེ་ལེགས། ལགས་སོ་བཀའ་དྲིན་ཆེ་ལགས། ད་དྲང་དཔོན་གྱི་ཁ་ཐུག་ལས་ཁྱོད་ར་ནཱ་ཚེབ་གནམ་མེད་ས་མེད་ཐོན་ཏེ་གི་འབད་རུང་ཏེ་ཁྱོད་ར་གི་རྩ་འགེངས་ཏེ་ཕུལ་ཏེ་ཏེ་ཚར་གཅིག་བ་ཚར་གཅིག་དྲག་སྦེ་ཏེ་ཨ་ནི་སྦེ་སྤྱན་འབུལ་ཕུལ་ས་མཐོངམ་མས། ཏེ་ཉེ་རང་སྐྱེ་བའི་གི་ལོ་རྒྱུས་ཨིན་པས། ཏེ་སྐུ་ག་དེམ་ཅིག་གནང་ནུག་ལགས། མཁན་ཆེན་རྒྱལ་མཚན་ལུ་བདེན་ག་མི་བདེན་ཟེར་བའི་གླུ་གཞས་ལུ་ 98 ལགས། གནམ་མེད་ས་མེད་ག་རེ་སྐུ་ཡང་ལེགས་ཤོམ་འདུག་སྨོ། སེམས་དགའ་ཡི་ག། དགའ་ཡི་ལགས། ལགས། དེ་བཟུམ་སྦེ་ར་ཏེ་ཁྱོད་ད་རིས་ཉེན་ཁ་ཅན་གྱི་ས་གོ་ནང་ཨིན་པས། ཏེ་ད་ལྟོ་ཡང་ཨ་ཙི་ཙི་དུས་ཚོད་འདུག་སྨོ། ཨ་ནི་སྦེ་འབདཝ་ད་ཚོགས་རྒྱན་གྱི་རྒྱབ་སྐྱོར་ཅིག་ལེགས་ཤོམ་སྦེ་ནཱ་ལས་མར་ཁྱོད་ར་གིས་ཞུ་ད། ལགས། དང་པ་ར་བསམ་རྫོང་མཁར་གྱི་མི་སེར་ཡོངས་ཏེ་ལྟདམོ་གཟིགས་པ་ཅིག་གནང་མི་འདི་ལུ་ཏེ་ཡང་ཆ་འདུག་གཟིགས་པ་བདེ་ལེགས་ཟེར་ཞུ་དོ་ལགས། ངེའི་མིང་མཁན་ཆེན་རྒྱལ་མཚན། ཏེ་ང་ར་ཡུལ་འདི་འབད་བ་ཅིན་གཞལམ་སྒང་ལས་ཨིན་ཟེར་ཞུ་དོ་ལགས། ཏེ་ང་ཉེན་ཁ་ཅན་གྱི་ས་གོ་ནང་ཨིན་ལགས། ལགས། རྒྱབ་སྐྱོར་གནང་ནི་ལགས། 808004 ག་གནང་ག་ཡི་ཨ་ནི་ཟེརཝ་ད་ཤ་ཤོག་པ་ག། ཤ་ཤོག་པ་ག་ཤི། ཚོགས་རྒྱན་ག། 808004། 808004 ལགས། 04 ལགས། ཟེརཝ་ད་ཅ་ལགས་གནམ་མེད་ས་མེད་ཨོམ་ཐི་རུང་མ་གོད་པ་གམ་ཨའུཊ་དི་ལི་བུ་སྐྱེན་ལགས་གོད་པ་གམ་གོད་པ། འོ་ན་ཐན་པི་ལིས། ལགས་གང་ཉིག་ཙིང་གི་ཐུར་ཅོས་པེ་ལགས། འོ་ན་ཐན་ཅང་བོཊ་གནང་ག་ཨ་ནི་ཞུན་ཅ་ལགས་ཟེརཝ་ད་ཅ་ལགས། ལགས་བཀའ་དྲིན་ཆེ་ལགས། ལགས་མཁན་ཆེན་རྒྱལ་མཚན། ད་ང་བཅས་ཀྱི་མཁན་ཆེན་རྒྱལ་མཚན་གྱིས་ཏེ་ཚར་གཅིག་བ་ཚར་གཅིག་དྲག་སྦེ་ཏེ་ཁོ་ར་གི་ཧོང་ཏོ་ལས་མ་བཏུབ་བཏུབ་སྦེ་རྩ་འགེངས་ཏེ་གི་སྦེ་ཏེ་སྤྱན་འབུལ་ཕུལ་དོ་ཟེར་ད་ལྟོ་ང་བཅས་ཀྱི་དྲང་དཔོན་གཉིས་ཀྱིས་གསུངས་ཏེ་ལགས། དེ་བཟུམ་སྦེ་ར་ཏེ་ནཱ་བུ་གིས་ཡང་ཁོ་གིས་ནཱ་ལས་མར་ལས་རིམ་ག་དེམ་ཅིག་རྩ་འགེངས་ཏེ་ཕུལ་དོ། ཆོ་འཕྲུལ་སྐད་འདི་གིས་ཕུལ་དོ། ཨ་ནི་བཟུམ་སྦེ་ར་ཏེ་ནཱ་བུ་གིས་རྒྱབ་སྐྱོར་མཛད་གནང་། ཏེ་ཁོ་ལུ་ཚོགས་རྒྱན་མཛད་ནི་གི་དོན་ལུ་ལགས་ཚོགས་རྒྱན་ཨང་འདི་འབད་བ་ཅིན་ 808004 ནང་ལུ་སྦེ་ཚོགས་རྒྱན་གྱི་རྒྱབ་སྐྱོར་མཛད་གནང་ཟེར་ཞུ་དོ་ལགས། ད་རུང་ར་ང་བཅས་ཀྱི་ལས་རིམ་སྤྲོ་བ་ཆེ་ཏོག་ཏོ་སྦེ་ཏེ་ཀྲོང་གསར་ལས་ཨིན་མི་གི་ང་བཅས་ཀྱི་འཕྲིན་ལས་རྡོ་རྗེ་གི་ཁ་ཐུག་ལས་ཏེ་དགྲ་གཟུགས་ལུ་གཏམ་འདི་ཟེར། གཟུགས་ཁ་ལུ་དགྲ་གཏམ་འདི་གིས་ཟེར། ལུས་ཤེས་ཀ་མེད་པ། ལུས་ཤེས་ཀ་དམ་ཅིག་མེན་པ། ཕྱི་ལས་ལྟ་བའི་གི་མིག་ཏོ་གིས་མི་མཐོང་ཟེར་ཨིནམ་འདྲས། ཏེ་འཕྲིན་ལས་རྡོ་རྗེ་གིས་འདི་སྤྱན་འབུལ་ཕུལ་འོང་། དགྲ་གཟུགས་ལུ་ཟེར་བའི་གི་གླུ་གཞས་འདི་འཕྲིན་ལས་རྡོ་རྗེ་གི་ཁ་ཐུག་ལས་ཕུལ་ནི་ལགས། ག་ར་གིས་ལེགས་སོ་མཆི་ལགས། སྐུ་གཟུགས་བཟང་པོ་ལགས་ག་ར་ལུ། སྤྲོ་བ་བྱུང་དོ་ག་ལགས། རང་གཟུགས་ལུ་བསྡམས་པའི་མི་བུ་མི་གཟུགས་ཅིག་ཨའི་སྐྱེ་བའི་སྡུག་བསྔལ་འདི། འབྱོན་བཅུག་ས་མ་མཐོང་། དོན་འདི་ས་མ་མཐོང་། ཧམ་ཆེ་བའི་འཛམ་གླིང་འདི་ན། ངེ་ཐུགས་ཧི་ཆོས་ལུ་བརྟེན་ཅིག་ཚའུ་ད། མི་ཧི་ལུ་འཕགས་པའི་ཆོས་ཀྱི་གཟུགས་འདི། བུ་གཞན་གྱིས་བཅོམ་པའི་ཕ་སེམས་འདི། ང་མི་ཆུ་རྒྱ་མཚོ་འཁྱིལ་བའི་ལས། དགྲ་གཟུགས་ལུ་བསྡམས་པའི་མི་བུ་མི་གཟུགས་འདི་མོ། ལགས་སོ། རྒྱབ་སྐྱོར་ཅིག་ལགས། གཟུགས་ལས་པ་ཆོས་ཀྱི་གཟུགས་བ་ལེབ་ཅིག་མ་མཐོང་། དྲིན་ཆེན་གྱི་དྲིན་ར་ཞིམ་པའི་ས། གཟུགས་བུ་མོ་ཆོས་ཀྱི་གཟུགས་བ་ཧེམ་ཅིག་མ་གོ། ཆོས་ཉིད་ཀྱི་ཕ་མ་ལོ་ཤོ་ད། མི་སེམས་ཀྱི་སྡུག་བསྔལ་སྙིང་མཐུན་ཆོས་ལས་བརྟེན་ཏེ་ཨིན། ཆོས་མེད་པ་མི་སེམས་ཕ་མ་ཆ། རྫུན་མ་ཚུ་མི་སེམས་ཆོས་ལུ་ཕངས་པའི་ན་ཟུག་གིས། ཁྲེལ་ལོ་འདི་བརྗེ་བའི་སྨོན་ལམ་ཡོད། ལོ་འདི་ཕ་མ་ཤོ་ཤོ་ལས་པའི་ཡོང་འབུམ་ཆེ། སྙིང་མཐུན་ཆོས་ཀྱི་གདན་ལུ་མི་ཆུ་རྒྱ་མཚོ་འཁྱིལ་དོ། ཤོ་ཕ་མ་ཤོ། ཤོ་ཤོ་ཕ་མ་ཤོ། ཤོ་ཡི་ཡོང་ཤོ། ཤོ་ཤོ་ཕ་མ་ཤོ། དགྲ་གཟུགས་ལུ་བསྡམས་པའི་མི་བུ་མི་གཟུགས་འདི་མོ། དགྲ་གཟུགས་ལུ་བསྡམས་པའི་མི་བུ་མི་གཟུགས་ཅིག་ཨའི་སྐྱེ་བའི་སྡུག་བསྔལ་འདི། འབྱོན་བཅུག་ས་མ་མཐོང་། དོན་འདི་ས་མ་མཐོང་། ཧམ་ཆེ་བའི་འཛམ་གླིང་འདི་ན། ཧམ་ཆེ་བའི་འཛམ་གླིང་འདི་ན། བཀའ་དྲིན་ཆེ། ཡ་ལགས་སོ་ལགས། དགྲ་གཟུགས་ལུ་བསྡམས་པའི་ཟེར་མི་འདི་ཏེ་གླུ་གཞས་འདི་ཏེ་ང་བཅས་ར་གི་ཏེ་གློག་བརྙན་འབྲུག་སྒྲ་གླིང་པའི་བཀྲ་ཤིས་ཟེར་མི་ནང་ལུ་ཏེ་ད་འཁྲབ་རྩེདཔ་མོ་ཏེ་ད་ལྟོ་ང་ར་གི་མཉམ་རོགས་གསལ་བཤད་པ་ཏེ་ཤེས་རབ་ལྷ་མོ་ཨིན་ཟེར་ཞུ་ནི་སྦེ་ཨིན། ཏེ་ཨ་ནི་གློག་བརྙན་འདི་ནང་ལུ་ཏེ་ད་གནམ་མེད་ས་མེད་ཏེ་མོ་གིས་རུང་འཁྲུལ་སི་སི་སྦེ་དགའ་ཏོག་ཏོ་སྦེ་ཏེ་རྐྱབ་སྟེ་གི་སྦེ་ཡོད་ལགས། ཏེ་ཨ་ནི་བཟུམ་སྦེ་ར་ཏེ་རུང་ད་ལྟོ་འཕྲིན་ལས་རྡོ་རྗེ་གི་ཁ་ཐུག་ལས་ཏེ་ང་ར་གིས་ཨ་ནི་སྦེ་བལྟཝ་ད་ལུ་འདི་ཏེ་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་ཡི་ལགས། ཨིན་དེ་གི་སྦེ་ས་ཅི་རུང་ལགས་ཨ་རྟག་ཨུ་རྒྱན། ཏེ་ད་ལྟོ་ང་བཅས་ར་ཤིང་འདི་འབད་བ་ཅིན་ད་སྐྱོན་ཡོད་པ་ཅིན་བཞོ་བཀོ་དགོ་ལོ། ཏེ་མི་འདི་ལུ་ཏེ་སྐྱོན་འདི་ཡོད་པ་ཅིན་ན་བུ་གིས་ཤེག་བྱིན་དགོ་པས་པ་ལགས། ཏེ་སྐྱོན་སྦེ་ཏེ་ཤེག་བྱིན་དགོཔ་ཅིག་ག་ཅི་འདུག་ག། ཏེ་ཡོན་ཏན་སྦེ་ཏེ་ད་ཐེབས་ཅིག་བཀལ་དགོཔ་ཅིག་ག་ཅི་འདུག་ག། ཨ་ནི་ཅིག་གསུང་གནང་ལགས། ལགས། ང་འཕྲིན་ལས་ད་ཅི་ང་བཅས་ར་བཀྲ་ཤིས་ཀྱིས་གསུངས་དོ་བཟུམ་སྦེ་ཏེ་སྐྱོན་ཟེརཝ་འདི་ག་ནི་ཞུ་ནི་གི་ཨ་ནི་ཅིག་ས་གོ་ཅིག་མ་མཇལ་ལགས། ད་ང་བཅས་ར་བདུན་ཕྲག་གཅིག་བ་གཅིག་གནམ་མེད་ས་མེད་ང་བཅས་ར་ཨ་ནི་ཨར་ཊིསཊ་ཚུ་གི་རྩ་འགེངས་ང་བཅས་ཀྱིས་ག་དེམ་ཅིག་ཤེས་པས་ལགས། ད་འདི་ཁོང་ག་དེ་ཅིག་རྩ་འགེངས་པས་ན། ཏེ་ད་ལྟོ་འཕྲིན་ལས་ཀྱིས་ཡང་གནམ་མེད་ས་མེད་ལེགས་ཤོམ་སྦེ་འཐེན་གནང་སྟེ་ཏེ་ད་རིས་ཞབས་ཁྲ་གི་གདམ་ཁ་འདི་ཡང་ཁོ་ར་ཨ་རྟག་ར་ཀམ་ཕོརཊ་ཛོན་ནང་ལས་ཨ་ཙི་མ་འདྲཝ་ཅིག་སྦེ་ཨིན་པས་ཁོ་ར་གིས། ཏེ་འདི་ཡང་བཟུམ་དགོ་ར་དགོ་ཟེར་ཞུ་ནི་སྦེ་ཨིན། ཏེ་ནེགསི་ཊའིམ་གྱི་དོན་ལས་ཨ་ཙི་ཅིག་མ་འདྲཝ་ཅིག་བཏུབ་ག་ལགས། ཨ་ནི་འདི་ཁག་ཆེ་ར་ཆེ་ལགས། As an artist། ཨ་ནི་སྦེ་འབདཝ་ད་ད་ལྟོ་ད་རིས་འདི་གནམ་མེད་ས་མེད་ཡང་ངེ་ཐེངས་སྦེ་ར་ཅན་བེལ་ཕི་བཏུབ་ག་ལགས། ད་རུང་ས་གོ་ཨིན་མས་ལགས། ཨིམ་པུ་རུབ་འགྱོ་ནི་གི་ལགས། ཏེ་ད་རིས་ལེགས་ཤོམ་ཐོན་ནི་བཀའ་དྲིན་ཆེ་ལགས། ལགས་སོ་ལགས། ཏེ་རོགས་དྲང་དཔོན་གྱི་ཁ་ཐུག་ལས་སྐྱོན་སྦེ་མེན་པས་ཟེར་ཞུ་ནི་སྦེ་ཨིན་ལགས། ག་ར་ཡོན་ཏན་སྦེ་ཨིན་པས་ལགས། ཏེ་སྐུ་འདི་འབད་བ་ཅིན་ག་དེ་སྦེ་གནང་ནུག་ག་ཚར་ཅིག་གཟིགས་གེ་ལགས། སྐུ་འདི་འབད་བ་ཅིན་ཏེ་བརྒྱ་ཆ་ལས་ 98 ལགས། ག་ར་གིས་ལེགས་སོ་ཅིག་ལགས། ཏེ་སྐུ་འདི་མ་ཏོག་ཏོ་སྦེ་ཐོབ་ཅི་ལགས། འཕྲིན་ལས་ཚོགས་རྒྱན་གྱི་རྒྱབ་སྐྱོར་ཅིག་ཞུ་གནང་ཤིག་ལགས། ལགས་སོ་ལགས། དང་པ་ར་བསམ་གྲུབ་ལྗོངས་མཁར་གྱི་མི་སེར་འདི་ཚུ་ཏེ་ཚེབ་གནམ་མེད་ས་མེད་ཚ་དེར་ག་འབད་རུང་ཏེ་ང་བཅས་ཀྱི་ལས་རིམ་ལུ་རྒྱབ་སྐྱོར་གནང་པ་བྱོན་གནང་མི་འདི་ལུ་ཏེ་ང་བཅས་ཀྱི་ལས་རིམ་ནང་ལུ་བཅའ་མར་གཏོགས་མི་ག་ར་གི་ཧོངས་ལས་སེམས་ཀྱི་གཏིང་ལས་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་དེ་བཟུམ་སྦེ་ཏེ་དང་ཞག་ཡང་བཀྲ་ཤིས་གཡང་རྩེ་ལས་ང་ནཱ་ཉེན་ཁ་ཅན་གྱི་ས་གོ་ནང་ཚུད་དེ་ཡོད་ཟེར་ཞུ་ནི་ལགས། ཏེ་དགོངསམ་ཞུ་འགྱོ་མི་གི་ཏེ་གྲངས་སུ་བཙུགས་ནི་མེདཔ་ཅིག་སྦེ་ཏེ་ནཱ་བསམ་གྲུབ་ལྗོངས་མཁར་མི་སེར་འདི་ཚུ་གིས་རྒྱབ་སྐྱོར་གནང་འོང་མནོ་བའི་གི་རེ་བ་སྦོམ་སྦེ་ར་བསྐྱེད་དོ་ལགས། ཏེ་ང་ལུ་རྒྱབ་སྐྱོར་གནང་ནི་གི་དོན་ལུ་ཚོགས་རྒྱན་ཨང་གྲངས་འདི་ 80801 ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། 80801 ནང་ལུ་ཏེ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ར་འཕྲིན་ལས་རྡོ་རྗེ་ལུ་ཏེ་རྒྱབ་སྐྱོར་ཐོབ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ཏེ་ད་འབྲུག་གི་འཇོན་ཐང་གི་ལས་རིམ་འདི་ལགས། ཏེ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཨ་ནི་ཅིག་ཏེ་ད་གནམ་མེད་ས་མེད་ལེགས་ཤོམ་སྦེ་འགྱོ་ཚུགས་མི་འདི་ཅིག་དང་པ་ཚུ་ད་ལུ་ཏེ་ད་ང་བཅས་ར་རྫོང་ཁག་ག་ཏེ་ར་བཏོན་ཏེ་གི་འབད་ས་ཅིག་རུང་ཏེ་ང་བཅས་ར་གི་མི་སེར་ཆ་ཁྱབ་ཀྱིས་ཏེ་གནམ་མེད་ས་མེད་རྒྱབ་སྐྱོར་གནང་བ་ལས་བརྟེན་ཏེ་གི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ང་བཅས་འབྲུག་གི་འཇོན་ཐང་གི་ནང་ལུ་ཏེ་ད་མི་ངོམ་ཆ་ཁྱབ་ཏེ་ད་ཨང་དང་པ་གཉིས་པ་གསུམ་པ་ཐོབ་མི་འདི་ཚུ་ལུ་ཏེ་ང་བཅས་ལ་ Soul Education Consultancy གི་ཁ་ཐུག་ལས་འབད་ཞིནམ་ལས་ཏེ་ཁོང་ཆ་ཁྱབ་ཏེ་ད་ཕྱི་རྒྱལ་ཨོས་ཊྲེ་ལི་ཡ་ལུ་ཏེ་ཤེས་ཡོན་སྦྱང་ནི་གི་གོ་སྐབས་ཐོབ་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་གི་འཇོན་ཐང་གི་ལས་རིམ་ཏེ་འགོ་འདྲེན་པ་ཏེ་ཀརྨ་ཕུན་ཚོགས་དང་གཅིག་ཁར་ལུ་ཏེ་ད་ཁོང་མཉམ་འབྲེལ་གྱི་ཐོག་ལས་སྦེ་ཏེ་རོགས་ Soul Education Consultancy གིས་སྦེ་ཏེ་ཨ་ནི་ཅིག་རྒྱབ་སྐྱོར་གནངམ་ད་ལུ་ཏེ་ང་བཅས་ར་ Soul Education གི་ཁ་ཐུག་ལས་ཏེ་ག་དེ་སྦེ་འདུག་ག་ཏེ་ང་བཅས་ཀྱི་ནང་ལུ་ཏེ་རྒྱང་མཐོང་ནང་ལུ་ཚར་ཅིག་གཟིགས་གེ་ལགས། ཡ་ཇོ་ཇ་འཐུང་། བཀའ་དྲིན་ཆེ་ཅེ་ཅེ། ཨའུ་ཨ་ཅོ་འདི་ཚ་གྱང་ག་ནི་མེདཔ་བཟུམ་སྦེ་སྡོདཔ་མས་ཏེ། ང་ནཱ་ IELTS ག་ར་རྐྱབ་ཚར་རུང་ད་ Education Consultancy བརྟན་ཏོག་ཏོ་ཅིག་ཨ་ཅོ་གིས་འཚོལ་ནི་མིན་འདུག་ཏེ། ཚ་གྱང་མེདཔ་མེན་པ་ཅེ་ཅེ། ཨ་ནཱ་ལྟ་ཤིག། Dreaming of going to Australia for further studies? Want to secure your future but don't know how? No worries! ཚ་གྱང་བཞེས་དགོཔ་མེད་ལགས། Soul Bhutan Education Consultancy and Placement Firm is here. ང་བཅས་ཀྱིས་ཞབས་ཏོག་ཚུ་ག་ཅི་ར་ཕུལ་དོ་གོ་ཟེར་བ་ཅིན། Education Counselling, Admission, Overseas Student Health Cover, Visa Processing Help, Logistic and Accommodation Support, Changing of University, Colleges and Courses. ཨུའི། སེམས་དགའ་ཡི་ག། དགའ་ཡི་ཨ་ཅོ། Welcome to Soul Education Consultancy Firm. ལགས་སོ་ལགས། ཏེ་ད་ Soul Education Consultancy ཟེར་ལགས། ཏེ་ནཱ་བུ་ཡང་ག་དེ་ཅིག་སྦེ་ཏེ་ཕྱི་རྒྱལ་ཨོས་ཊྲེ་ལི་ཡ་ལུ་འགྱོ་ནི་གི་ཐུགས་འདོད་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ Soul Education Consultancy གི་ཁ་ཐུག་ལས་ཞབས་ཏོག་འདི་ཚུ་ལགས་ག་ཅི་བ་སྟབས་བདེ་ཏོག་ཏོ་སྦེ་ཏེ་གནང་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རོགས་ཁོང་ར་གི་ཡིག་ཚང་ལྟེ་བ་འདི་ཏེ་མར་ཕྱི་རྒྱལ་ཨོས་ཊྲེ་ལི་ཡ་ལུ་ཡོད་པའི་གི་ཁར་ལུ་ཏེ་ནཱ་ལུ་ཡན་ལག་གི་ཡིག་ཚང་ལགས་ཏེ་ང་བཅས་ཕར་ཐིམ་ཕུག་ལུ་ཡང་ཏེ་ད་ཁོང་ར་གི་ཡིག་ཚང་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ནཱ་བུ་ཡང་ག་དེ་ཅིག་སྦེ་ཏེ་ཕྱི་རྒྱལ་ཨོས་ཊྲེ་ལི་ཡ་ལུ་ཏེ་ད་འགྱོ་ནི་གི་ཐུགས་བཞེད་རེ་ཡོད་དེ་གི་སྦེ་འབད་བ་ཅིན་ཏེ་ Soul Education Consultancy ཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་ལུ་ཏེ་ང་བཅས་ནཱ་གི་ཏེ་ད་ཨང་དང་པ་གཉིས་པ་གསུམ་པ་གི་གསོལ་རས་འདི་ཏེ་རོགས་ཕྱི་རྒྱལ་ཨོས་ཊྲེ་ལི་ཡ་འགྱོ་ནི་ཨིན་པ་ལས་བརྟེན་ཏེ་གི་སྦེ་འདི་ཚུ་ལས་ཏེ་ནཱ་བུ་གིས་རྒྱབ་སྐྱོར་གནངམ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཏེ་ཁོང་ན་གཞོན་ཚུ་ལུ་ཏེ་ཁེ་ཕན་སྦོམ་སྦེ་ར་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ཏེ་ད་ནཱ་ལས་མར་ལས་རིམ་འཕྲོ་མཐུད་ཀྱི་ནང་ལུ་ཏེ་ད་ག་གིས་སྦེ་ཕུལ་ནི་སྨོ་ཟེར་བ་ཅིན་ཏེ་རྡོ་རྗེ་བསྟན་འཛིན་གྱི་ཁ་ཐུག་ལས་སྦེ་ཏེ་ཐིམ་ཕུག་ཁྲོམ་ཟེར། ཐིམ་ཕུག་ཁྲོམ་ལུ་འདི་ཝའི་ནཱ་བསམ་གྲུབ་ལྗོངས་མཁར་བཟུམ་ཅིག་ར་འདི་ཚེབ་མི་ཚ་ས་ཟེར། ཁོ་གིས་མནོ་བསམ་ཨ་ནི་བཏང་སྟེ་ཡོདཔ་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཐིམ་ཕུག་ཁྲོམ་ལུ་ཏེ་ཁོ་གིས་འགྲེལ་པ་འདི་ཚུ་ག་དེ་སྦེ་རྐྱབ་ཨིན་པ་ག་ད་ཨ་ནི་གླུ་གཞས་ཀྱི་ཐོག་ལས་སྦེ་ད་ཅིག་གསན་གེ་ཟེར་ཞུ་ནི་སྦེ་ཨིན་ལགས། རྡོ་རྗེ་བསྟན་འཛིན་ལུ་ལེགས་སོ་ཅིག་ལགས། བརྩེ་བའི་སེམས་ལྡན་ཁྱོད་ཀྱིས་ངེའི་དོན་ལུ་ག་ཅི་འབད་ཚུགས། ཚོང་དཔོན་ནོར་བཟང་བཟུམ་སྦེ་ནོར་བུ་ཚུ་ལས་བཏོན་ཚུགས་ག། ངེའི་བུམོ་རོགས་ཁྱོད་ཀྱི་དོན་ལུ་ང་ག་ཅི་འབད་རུང་གྲ་སྒྲིག་ཡོད། ངེའི་ཤ་ཁྲག་བཙོང་བཅུག་ད་ཐིམ་ཕུག་ཁྲོམ་འདི་ཉོ་བྱིན་གེ། ཨ་ཞེ་རྒྱ་བཟའ་ཁྱིད་དེ་གླིང་བཞི་སྐོར་རུང་། ཁྱོད་ཕ་མ་ལྟ་བུའི་དགའ་སྤྲོ་སྦོམ་མས། དཔག་བསམ་ཤིང་གི་འབྲས་བུ་ཟ་རུང་ར། ཁྱོད་ཀྱི་སྐྱེ་བའི་འུ་བཟུམ་ཅིག་མི་ཞིམ་མོ། ཁྱོད་རླུང་གིས་འགྲོ་རུང་ང་མི་དོ་ཚ་མས། མི་གཞན་གྱིས་འགྲོ་ས་མཐོང་མི་དོ་ཧི་ག་ནི་མས། བརྩེ་བའི་སེམས་ལྡན་ཁྱོད་ཀྱིས་ངེའི་དོན་ལུ་ག་ཅི་འབད་ཚུགས། རོགས་ལ་མི་སེང་གེ་བཟུམ་སྦེ་སོ་ལོ་ཐོ་རུ་ག་ཚུགས་ག། ངེའི་བུམོ་རོགས་ཁྱོད་ཀྱི་དོན་ལུ་ང་སྐྱེས་པ་དོ་རུང་ལོག་གེ་མེན། ངེའི་ཤ་ཁྲག་བཙོང་བཅུག་ད་ཐིམ་ཕུག་ཁྲོམ་འདི་ཉོ་བྱིན་གེ། ལྷ་ཡི་སྲས་མོ་ཁྲི་དང་འབུམ་གྱི་དགའ་རུང་། ཁྱོད་ཀྱི་ཁྱིམ་མི་བརྩེ་བ་བཟུམ་ཅིག་མི་ཐོབ་བོ། རྒྱུ་དང་ཆེ་ཀྲམ་འཛམ་གླིང་གང་ཡོད་རུང་། དགའ་བའི་སེམས་འདི་ཉོ་ཐབས་རྩ་ལས་མེད། ཚེ་ལན་ཐེངས་གཅིག་གི་གཉེན་གྲོགས་ཁྱོད་ཨིན། རང་སྲོག་ལས་ལྷག་སྟེ་ཁྱོད་དང་ཟིན་ཐབས་མེད། བཀའ་དྲིན་ཆེ་ལགས། རྡོ་རྗེ་བསྟན་འཛིན་གྱི་ཁ་ཐུག་ལས། ཏེ་དང་པ་ར་ཁྱོད་རའི་ཁ་ཐུག་ལས་ད་རིས་ག་དེ་སྦེ་ཕུལ་ཚུགསཔ་ཅིག། ད་རིས་རྩ་འགེངས་ཏེ་ར་ཕུལ་ལགས། ང་རའི་ཁ་ཐུག་ལས་རྩ་འགེངས་ཏེ་ར་ཕུལ་ཟེར་ཞུ་ནི་ལགས། ཧེ་མ་བཟུམ་སྦེ་ར་ཕུལ་ཚུགསཔ་ཅིག་ག། ཁྱོད་རའི་སེམས་ཁར་མནོ་མི་བཟུམ་སྦེ་ར་ཕུལ་ཚུགསཔ་ཅིག་ག། ག་དེ་སྦེ་སྨོ། དྲང་དཔོན་གྱི་སྐུ་མ་ལུས་མི་ཧེ་མ་ཁྱོད་ར་གི་ཧོང་ཏེ་ལས། སེམས་ཁར་མནོ་མི་བཟུམ་སྦེ་ར་ཕུལ་ཚུགསཔ་ཅིག་ལགས། ཨིན་ན། ཁྱོད་ར་གིས་ཨིན་པས། ང་བཅས་ཀྱིས་མར་ལས་ཉན་ཏེ་འབད་རུང་ཏེ་ཁྱོད་ཀྱིས་ནཱ་ལས་འཐེནམ་ད་ལུ་ཁྱོད་ར་གིས་གའུ་ཐེངས་ཅིག་འཁྱིད་སྦེ་ཏེ་ཐིམ་ཕུག་ཁྲོམ་ཁ་ལུ་བཤལ་སྦེ་སྨོ། ཏེ་ང་བཅས་ཀྱིས་སླབ་ནི་ཡོད་པ་ཏེ་གའུ་མི་ལུ་འདི་ང་བཅས་ར་གི་གདོང་ཁ་གི་སོ་ཨིན་རུང་བློ་ཕོག་ཟེར། ཨ་ནི་བཟུམ་ཅིག་གི་ཏེ་གློག་བརྙན་ཅིག་ལྟ་དོ་བཟུམ་སྦེ་ར་གསུང་བཟུམ་སྦེ་ཏེ་ཁྱོད་ཀྱིས་མར་འབད་ཡི། ཨིན་རུང་ར་ཏེ་ང་བཅས་དྲང་དཔོན་ཨོ་རྒྱན་པཎ་ཌི་གི་ཁ་ཐུག་ལས་ད་རིས་ང་བཅས་རྡོ་རྗེ་བསྟན་འཛིན་གྱི་ཏེ་གླུ་གཞས་འདི་ཁ་ཙ་ཁ་ཉིནམ་བཟུམ་སྦེ་ར་ཕུལ་ཚུགསཔ་ཅིག་ག། ཡང་ཅིན་ཨ་ཙི་འཐུས་ཤོར་སོ་ཡི་ག། ཡང་ཅིན་བཅོ་ཁ་རྐྱབ་དགོ་པས་ག། ག་ཅི་འདུག་ལགས། རྡོ་རྗེ་བསྟན་འཛིན་ཨ་ནི་སྒྲ་ཤོར་སུ་ཅིག་ཨ་ཙི་སྨོ། མ་འགྱོ་ག། མ་ཚོར་ལགས་ང་གིས། རྡོ་རྗེ་བསྟན་འཛིན་ཏེ་མ་པ་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ད་རིས་ཨ་ནི་ཀོན་ཊེསི་ཊེནཊ་ང་བཅས་ར་Talents of Bhutan གི་ནང་ཀོན་ཊེསི་ཊེནཊ་ཨིན་མི་འདི་ ཐེ་རི་བ་རི་ར་ཞུ་དོ། ཏེ་ག་ར་ལེགས་ཤོམ་ཙང་ཙ་ར་ཨིན་ལགས། ལྕོགས་གྲུབ་ཡོད་མི་ཙང་ཙ་ར་ཨིན། ཏེ་ད་ང་བཅས་ཀྱིས་ཡང་ཨ་རྟག་ར་ཨ་ནི་སྦེ་ཨེགསི་པེཀཊ་འདི་མི་འབད་ལགས། ཨ་རྟག་ར་ལེགས་ཤོམ་སྦེ་ར་ཏེ་ག་དེ་སྦེ་འབྱུང་སྲིད་སྨོ་ལགས། ཏེ་ཏེ་ཏེ་ཨ་ནི་སྦེ་འབདཝ་ད་དགྲ་ཤོར་སྲིད། ཏེ་ཤོརཝ་ད་ལུ་ཤོར་ཡི་ཟེར་མ་པ་ར་སླབ་དགོ་པས་སྨོ་ལགས། ཏེ་དྲང་དཔོན་སྦེ་བཀལ་ཞིནམ་ལས་ཨ་ནི་སྦེ་ར་རྐྱེན་ཟེར་མེན་པར་ཡོན་ཏན་སྦེ་ར་ལེན་ད་སྨོ་ལགས། དེ་ལས་གཅིག་འདི་ཊའི་མིང་ཨ་ཙི་ཅིག་དེ་ད་སྐད་རྣམ་ཅིག་སྦོམ་སྦེ་ར་འདི་མ་ཚོར་ལགས། ད་ང་བཅས་ཀྱིས་ཨ་ནི་སྦེ་ནཱ་ལས་ཉན་ལྟཝ་ད་as an audience འདི་ཨ་ཙི་ཅིག་ཊའི་མིང་གི་ལཱ་ཁག་རྐྱབ་དོ་བཟུམ་སྦེ་ཡར་སོ་ཡི། དེ་ར་འབད་རུང་རྐྱེན་སྦོམ་སྦེ་ར་འདི་མ་བྱུང་ལགས། ཨིན་དེ་ར་འབད་ཟེར་ཅི་རུང་ཏེ་ཁྱོད་ར་ཡང་ག་དེ་ཅིག་པར་ཕོར་མར་ཨིན་ན་ང་བཅས་ག་དེམ་ཅིག་ཤེས་ལགས། ཏེ་ད་རུང་ནེགསི་ཨེ་པི་སོཌ་ནང་ལུ་ལེགས་ཤོམ་སྦེ་ར་འཐོན་གནང་འོང་མནོ་བའི་རེ་བ་ཡོད། བཏུབ་ག་ལགས། ལགས། ལགས་ལགས། ད་དྲང་དཔོན་གྱི་ཁ་ཐུག་ལས་ཏེ་ཁོ་གིས་ཨ་ཙི་ཅིག་ད་རིས་ཁོ་ར་ཡང་གཅིག་ཟེར་ན་ཚེབ་ནང་ལུ་ཨིན་མས་ས་གི་གཉིས་པ་ཟེརཝ་ད་ཁོ་ར་ཡང་ཏེ་ཉེན་ཁ་ཅན་གྱི་ས་གོ་ཅིག་ནང་ལུ་ཨིན་པས། ཏེ་ཁོ་ར་གིས་སྒྲུབ་བརྒྱུད་ཨ་ཙི་ཅིག་འཐབ་སྦེ་སྦེ་ཏེ་ག་དེ་སྦེ་འབད་དཔ་ཨིན་ན། ཨིན་རུང་ར་ཏེ་གནམ་མེད་ས་མེད་ཅིག་རྐྱེན་མ་མཐོང་ཟེར་མས་ལགས། རྡོ་རྗེ་བསྟན་འཛིན་ལུ་སྐུ་ག་དེམ་ཅིག་གནང་ལོ་ལགས། དྲང་དཔོན་གྱི་ཁ་ཐུག་ལས། 96 ལགས། བཀའ་དྲིན་ཆེ་ལགས། གནམ་མེད་ས་མེད་རེ་རེ་ཐིག་མ་ཞུ་ཡེ། ཨིན་རུང་ཏེ་ཁྱོད་ར་གི་ཧོང་ཏ་ལས་ཚོགས་རྒྱན་གྱི་རྒྱབ་སྐྱོར་ཅིག། དང་པ་ར་ང་བཅས་ཀྱི་ལས་རིམ་གཟིགས་པར་བྱོན་གནང་མི་བསམ་གྲུབ་ལྗོངས་མཁར་རྫོང་ཁག་གི་མི་སེར་ག་ར་ལུ་ཕྱི་རུ་བདེ་ལེགས་དང་བཅས་པའི་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ང་གི་མིང་རྡོ་རྗེ་བསྟན་འཛིན། ང་ནཱ་བསམ་གྲུབ་ལྗོངས་མཁར་རྫོང་ཁག་ཡར་ལའུ་རི་ལས་ཞུ་དོ་ལགས། ཏེ་ང་ཡང་ཉེན་ཁ་ཅན་གྱི་ས་གོ་ནང་ཨིན་ལགས། ཏེ་ད་ལྟོ་ནཱ་ང་བཅས་ཀྱི་དྲང་དཔོན་སར་ཨོ་རྒྱན་དཔལ་ལྡན་གྱིས་གསུངས་དེ་བ་ལགས། ནེགསི་ཨེ་པི་སོཌ་གི་དོན་ལུ་ཟེར། སོ་ཨ་ནི་ནེགསི་གི་དོན་ལུ་འོང་དགོ་པ་ཅིན་རྒྱབ་སྐྱོར་མཛད་གནང་དགོ་པས་ཟེར་ཞུ་ནུག་ལགས། མ་པ་ཁ་ཙ་ཁ་ཙ་ལས་རྒྱབ་སྐྱོར་གནམ་མེད་ས་མེད་མཛད་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་འཕྲོ་མཐུད་དེ་རྒྱབ་སྐྱོར་མཛད་གནང་ནི་གི་དོན་ལུ་ཚོགས་རྒྱན་ནང་800 800 200 ནང་ལུ་ཚོགས་རྒྱན་གྱི་རྒྱབ་སྐྱོར་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་དོ། བཀའ་དྲིན་ཆེ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ཏེ་རྡོ་རྗེ་བསྟན་འཛིན་གྱི་ཁ་ཐུག་ལས་ཏེ་ཁོ་གཡུས་ཡང་ནཱ་བསམ་གྲུབ་ལྗོངས་མཁར་ལས་ཨིན་མས་ལགས། ནཱ་བུ་གི་དོ་རུང་ཨིན་མས་ཟེར་ཞུ་དོ་ལགས། ཨ་ནི་འབད་ནི་དེ་གིས་ཏེ་ད་རིས་ཀྱི་ཉིནམ་འདི་ནང་ལུ་ཏེ་ཁོ་ནཱ་ལས་བྱོན་ཞུ་དགོངས་ཞུ་མ་འགྱོ་ཅིག་སྦེ་ཏེ་ནཱ་བུ་གིས་གཟིགས་གནང་ཟེར་ཨིན་པས་ལགས། ཚོགས་རྒྱན་གྱི་རྒྱབ་སྐྱོར་གནང་ན་ཏེ་ཁོ་གི་ཚོགས་རྒྱན་གྱི་ཨང་འདི་འབད་བ་ཅིན་ 800 800 200 ལགས། ནཱ་ལུ་སྦེ་ཏེ་ཚོགས་རྒྱན་གྱི་རྒྱབ་སྐྱོར་མཛད་གནང་ཟེར་ཞུ་དོ་ལགས། རྟ་མགྲིན་རྒྱལ་མཚན་གྱི་ཁ་ཐུག་ལས་ཏེ་གངས་དང་ཁ་བ་ཟེར་བའི་གི་གླུ་གཞས་ཅིག་འབད་ནི་ལགས། ག་ར་གིས་ལེགས་སོ་ཅིག་ལགས། ལགས་སོ། སྐུ་གཟུགས་བཟང་པོ་ལགས། ལགས་སོ་ལགས། ཏེ་རྟ་མགྲིན་རྒྱལ་མཚན་གྱིས་ཏེ་ང་བཅས་ར་བསམ་གྲུབ་ལྗོངས་མཁར་ལུ་བསིལ་བའི་གི་རླུང་མ་ནང་ལས་ཏེ་ད་ཚ་བའི་གི་ཚོར་བ་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ཨིན་དེ་གིས་འབད་ས་ཅིག་རུང་ལགས་ནཱ་འཁྲབ་སྟེགས་འདི་གུ་ལུ་ཏེ་ཁོ་གི་ཁ་ཐུག་ལས་ཏེ་ཚ་བའི་གི་ཚོར་སྣང་དང་གཅིག་ཁར་ལུ་ཏེ་ཁོ་ར་གི་ཞབས་ཁྲ་ནང་ལུ་འཛུལ་ཏེ་གིས་སྦེ་ཚོར་སྣང་མ་འདྲཝ་སྦེ་ར་ཚུད་དེ་གིས་སྦེ་ཕུལ་གནང་དེས་ཟེར་ཞུ་ནི་སྦེ་ཨིན་ལགས། གངས་དང་ཁ་བ་ཟེར་ཏེ་གངས་ཀྱི་ཁ་བའི་ཏེ་འགྲན་མི་གི་ལོ་རྒྱུས་ཨིན་པས་ལགས། ད་ལྟོ་གི་གནས་སྟངས་ནང་ལུ་ཨིན་རུང་ལགས། དྲང་དཔོན་ཚེ་རིང་དབྱངས་སྒྲོན་གྱི་ཁ་ཐུག་ལས་གངས་དང་ཁ་བ་ཏེ་ད་ལྟོ་རྟ་མགྲིན་རྒྱལ་མཚན་གྱིས་ཕུལ་མི་གི་གླུ་གཞས་འདི་ལུ། རྟ་མགྲིན་རྒྱལ་མཚན་ཁྱོད་ཀྱིས་ལེགས་ཤོམ་སྦེ་ར་ཕུལ་དེས་ལགས། དེ་འབདཝ་ད་ཁྱོད་ཨ་ནི་སྒྲ་དུང་འདི་སྨོ་ལགས། བཤད་པའི་སྐབས་སུ་ལུ་ལགས་མའིཀ་ཧེན་ཌ་ལིང་འདི་ཨ་ཙི་ཅིག་སེམས་ཁར་བཞག་གནང་ལགས། ཁྱོད་ཡར་ཨ་ནི་འདི་སྤོབས་བཞགཔ་ད་ལུ་ཁྱོད་སྐད་འདི་ལེགས་ཤོམ་སྦེ་མི་གོ་ཡི་སྨོ་ལགས། ཨ་ནི་ཐྲོ་དང་པཱན་ཆི་ལེགས་ཤོམ་སྦེ་མི་འོང་མས་པ་ལགས། ཨ་ནི་ཅིག་སེམས་ཁར་བསྐྱེད་གནང་། དེ་ལས་ཊའི་མིང་ཨ་ཙི་རེ་ཨོཕ་འགྱོ་དེས་ལགས། ཨ་ནི་རྐྱངམ་ཅིག་ཨིན་པས། གཞན་འདི་ཁྱོད་ཀྱིས་ཁྱོད་ར་གི་ཨ་ནི་བེ་རི་ཨེ་ཤཱནསི་མ་འདྲཝ་རེ་བཙུགས་སྦེ་གནམ་མེད་ས་མེད་ལེགས་ཤོམ་སྦེ་འཐེན་དེས་ལགས། དྲང་དཔོན་ཚེ་རིང་དབྱངས་སྒྲོན་གྱི་ཁ་ཐུག་ལས་ཏེ་རོགས་འདི་ནང་ལུ་ཏེ་ཁྱོད་ར་ལུ་ཏེ་ད་སྐྱོན་དང་ཡོན་ཏན་གཉིས་ཆ་ར་ཏེ་ད་གཅིག་ཁར་སྦེ་གསུང་གནང་དེས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ག་ར་མ་པ་ཡོན་ཏན་སྦེ་ར་ལེན་དགོ་ལགས། ཏེ་ད་སྐུ་འདི་འབད་བ་ཅིན་ཏེ་ག་དེ་སྦེ་གནང་ནི་འདུག་ག་ཏེ་ད་ཅི་གཟིགས་གེ་ལགས། སྐུ་འདི་འབད་བ་ཅིན་98.5 ལགས། ག་ར་གིས་ལེགས་སོ་ཅིག་ལགས། ད་རྟ་མགྲིན་རྒྱལ་མཚན་ཏེ་ཁྱོད་ར་གི་ཁ་ཐུག་ལས་ཏེ་ནཱ་བསམ་གྲུབ་ལྗོངས་མཁར་གྱི་ཏེ་ལྟདམོ་གཟིགས་མི་ཆ་ཁྱབ་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་ཞུ་དགོ་ནི་མས། ལགས་སོ་ལགས། ག་ར་ལུ་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། ལགས་སོ་ལགས། ཏེ་ནཱ་བུ་ཡོངས་ཏེ་ནཱ་ལྟདམོ་གཟིགས་པར་བྱོན་གནང་མི་འདི་ལུ་ཏེ་ཁ་ཙམ་ཚིག་ཙམ་མེན་པར་ཧིང་དྭངས་མའི་དཀྱིལ་ལས་ར་ཏེ་བཀའ་དྲིན་དགའ་ཚོར་ཡོད་ཟེར་ཞུ་དོ་ལགས། ཏེ་ད་ལྟདམོ་གཟིགས་པར་བྱོནམ་དང་གཅིག་ཁར་ལུ་སྦེ་ལགས། ཏེ་ད་རེས་ང་བཟུམ་ཅིག་འབད་བ་ཅིན་ཏེ་ཉེན་ཁ་ཅན་གྱི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་བུ་ཡོངས་ཀྱིས་ལགས་ང་གིས་ནཱ་ལས་འཐེན་གནང་མི་གི་གླུ་གཞས་འདི་ཏེ་སེམས་ཁར་བབ་འདྲཝ་ཅིག་འབད་བ་ཅིན་ལགས། བབ་བབ་འདྲཝ་ཅིག་འབད་བ་ཅིན་ལགས། ཏེ་ང་ལུ་ཚོགས་རྒྱན་གྱི་རྒྱབ་སྐྱོར་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས་ད་རེས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཚོགས་རྒྱན་གྱི་རྒྱབ་སྐྱོར་ཏེ་ག་དེ་དྲག་དྲག་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ཏེ་ཚོགས་རྒྱན་མཛད་ནི་གི་དོན་ལུ་ལགས། 808008 ལགས། 808008 ལགས། ཏེ་ཨ་ནཱ་ལུ་ག་དེ་དྲག་དྲག་རྒྱབ་སྐྱོར་མཛད་དེ་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ཏེ་ཡང་བསྐྱར་དུ་ལགས། ཏེ་རྟ་མགྲིན་རྒྱལ་མཚན་ལུ་ཏེ་རྒྱབ་སྐྱོར་གནང་ནི་གི་དོན་ལུ་800008 ནང་ལུ་ཏེ་རྒྱབ་སྐྱོར་གནང་ནི་གི་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རེས་ང་བཅས་འབྲུག་གི་འཇོན་ཐང་ཅན་གྱི་ལས་རིམ་འདི་ཏེ་ཕུལ་བའི་གི་སྐབས་ལུ་ཏེ་གཞན་སྡེ་བཞི་གིས་འདི་ཏེ་ང་བཅས་ཀྱི་ཏེ་ནཱ་ས་གོ་ནང་ལུ་འོང་སྟེ་གིས་སྦེ་ཏེ་ལས་རིམ་འདི་ཚུ་ཕུལ་བའི་གི་སྐབས་ལུ་ཏེ་ད་འཁྲབ་སྟེ་བཟོ་སྟེ་གིས་སྦེ་ར་ཏེ་ཉིནམ་གཉིས་དེ་ཅིག་འགོར་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་རེས་ཏེ་ད་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ལགས། ཏེ་ང་བཅས་ནཱ་འོངམ་ཅིག་ཏེ་ལས་རིམ་ཕུལ་ཆོག་ཆོག་སྦེ་ཏེ་ད་ང་བཅས་ཀྱི་འཁྲབ་སྟེགས་འདི་ཚུ་ག་ནི་བ་སྟབས་བདེ་ཏོག་ཏོ་སྦེ་ཏེ་བཟོ་མི་འདི་ཏེ་ཅིག་ཏེ་ང་བཅས་ར་ TCD ཏེ་ད་ཀམ་པ་ནི་གི་ཁ་ཐུག་ལས་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཀྱི་ཨ་ནཱ་གི་འཁྲབ་སྟེགས་འདི་ཏེ་སྣུམ་འཁོར་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ TCD གིས་ད་ཨ་ནི་སྣུམ་འཁོར་གུ་ཏེ་འཁྲབ་སྟེགས་ཅིག་ཏེ་མ་བཏུབ་བཏུབ་སྦེ་བཟོ་སྦེ་འབདཝ་ད་ལུ་ཏེ་ང་བཅས་ཀྱི་ལས་རིམ་འདི་ཚུ་ད་ས་གོ་ག་ཏེ་ར་འགྱོ་སྟེ་གིས་འབད་ས་ཅིག་རུང་ཏེ་འགྱོ་བའི་གི་སྐབས་རང་གི་ཁུར་ཆ་འདི་ཚུ་ཏེ་ག་ར་འདི་ནང་ལུ་བཙུགས། ཏེ་ནཱ་ས་གོ་ནང་ལྷོདཔ་ཅིག་འདི་ཁ་ཕྱེ་སྟེ་གིས་སྦེ་ཏེ་ཨ་ནི་སྦེ་ང་བཅས་ལས་རིམ་ཕུལ་ཚུགས་མི་འདི་ཏེ་ TCD གི་བཀའ་དྲིན་ལས་བརྟེན་ཏེ་གིས་ཨིན་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ཏེ་ TCD གི་ཏེ་ཚོང་འབྲེལ་གྱི་ནང་ལུ་ཏེ་ག་ཅི་ར་ཏེ་ཚོང་འབྲེལ་འདི་ཚུ་འཐབ་མས་ག་ཚར་ཅིག་གཟིགས་གེ་ཟེར་ཞུ་ནི་སྦེ་ཨིན་ལགས། འཇར་མན་དང་རྒྱ་གར་རྒྱལ་ཁབ་གཉིས་ཀྱིས་མཉམ་འབྲེལ་གྱི་ཐོག་ལས་བཟོ་སྐྲུན་འབད་བའི་གུར་ཁ་ཟེར་མི་སྣུམ་འཁོར་འདི་ས་གནས་ག་བཟུམ་ཅིག་ནང་ལས་ཕར་འགྱོ་དགོ་རུང་ཐོགས་ཆགས་མེད་པའི་སྣུམ་འཁོར་ཅིག་ཨིན། གནས་སྐོར་དང་ཆེ་ཞུ་དབང་ཞུ་དེ་ལས་རང་གི་དགའ་བའི་མི་དང་གཅིག་ཁར་ལམ་ཐག་རིང་ས་ལས་ཕར་འགྲོ་འགྲུལ་རེ་འབད་དགོ་པ་ཅིན་སྣུམ་འཁོར་འདི་གིས་རང་གི་ཆ་རོགས་དང་རང་གི་ཁྱིམ་ཟེར་རུང་བཏུབ་པའི་སྣུམ་འཁོར་ཅིག་འབདཝ་ལས་འབྲུག་མི་ཡོངས་ཀྱིས་གུར་ཁ་ཟེར་མི་སྣུམ་འཁོར་འདི་གདམ་ཁ་རྐྱབ་གནང་། ནང་འདྲེན་འབད་མི་འདི་ TCD ཚོང་ལས། ག་ར་གིས་བཞེས་གནང་། ལགས་སོ་ལགས། ཏེ་ཨ་ནི་འདི་ཏེ་ང་བཅས་ TCD ཏེ་ཚོང་འབྲེལ་ལས་འཛིན་གྱིས་སྦེ་ ཏེ་ད་ཚོང་འབྲེལ་འཐབ་པའི་གི་ཏེ་ད་སྣུམ་འཁོར་འདི་ཚུ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་བུ་བཞེས་ཏེ་ཡོད་པ་ཅིན་ཏེ་ང་བཅས་ TCT གི་ཏེ་ད་ཀམ་པ་ནི་དང་གཅིག་ཁར་འབྲེལ་བ་འཐབ་གནང་ཟེར་ཞུ་ནི་སྦེ་ཨིན་ལགས། ད་ལས་རིམ་འདི་ཚུ་ཏེ་སྤྲོ་བ་འཛོམས་དྲགས་ཅིག་འབད་བ་ཅིན་ཏེ་དོ་རུང་ནཱ་ལས་མར་ཡ་མཚན་ཆེ་ཏོག་ཏོ་སྦེ་ཏེ་ལས་རིམ་འདི་ཚུ་སྤྲོ་བ་ཆེ་ཏོག་ཏོ་སྦེ་ཕུལ་ནི་གི་དོན་ལུ་ཏེ་ག་གིས་སྦེ་ཕུལ་ནི་སྨོ་ཟེར་བ་ཅིན་བཀྲ་ཤིས་སྟོབས་རྒྱས་ཀྱི་ཁ་ཐུག་ལས་འབད་ཞིནམ་ལས་ཡ་མཚན་ཟེར་མི་གི་གླུ་གཞས་འདི་ཕུལ་ནི་ཨིན་ལགས། ག་ར་གི་ཁ་ཐུག་ལས་བཀྲ་ཤིས་སྟོབས་རྒྱས་ལུ་ལེགས་སོ་ཅིག་ལགས། རྒྱབ་སྐྱོར་ལགས། རྒྱབ་སྐྱོར་ལགས། ཨོ་ཡ་མཚན། ཡེ་ཡེ་ཡེ། གོང་མའི་སྲིད། ངེའི་སེམས་ཀྱི་ཆོས་ལུགས། ཨ་ཁོ་རེ། གོང་མའི་སྲིད། ངེའི་སེམས་ཀྱི་ཆོས་ལུགས། རྒྱུ་ནོར་ལོངས་སྤྱོད་རི་རབ་གསུམ། ཝེ་ང་ལུ་དགོ་དེ་མེན། ངན་འགྲོ་རྒྱུ་དོ་དཀའ་བ་ཅན། ཝེ་ང་ལུ་དགོ་དེ་མེན། ཧ་ལས་པའི་ཡིད་ཆེས་པའི་ཡ་མཚན་ཆེ་བའི་པ། ཨོ་ཡ་མཚན། ཨོ་ཡ་མཚན། བདེ་ཆེན་ལྡན་འབྲུག་གི་རྒྱལ་ཁབ། དོ་ཡ་གི་གོང་འཕེལ་འགྱོ་ད། བུམ་ཆོས་ཀྱི་ཉམ་ཆུང་སྦེ་སྡོད་ད། ངེའི་སེམས་ཀྱི་ཆོས་ལུགས་ཨིན་ལས་པ། རྒྱུ་ནོར་ལོངས་སྤྱོད་རི་རབ་གསུམ། ཆོས་ཀྱི་རྒྱབ་ཁ་པ། དྲིན་ཆེན་ཕམ་དང་སྤུན་ཆ་ཡ། ལ་ཡི་རྒྱབ་ཁ་ཤ། ཆོས་ཀྱི་ང་ལུ་དགའ་མི་འདི། བཀའ་དྲིན་དགའ་ཚོར་སྦོམ་སྦེ་ཡོད། སྤྲོ་བ་བྱུང་འདུག་ག་ལགས། རྒྱབ་སྐྱོར་མཛད་གནང་ལགས། ཡ་ཡ་ཡ་རིང་སྐུ་ཚེ་ལུ། དྲི་ཞིམ་པའི་བསང་གི་མཆོད་པ་ཕུལ། མ་སེར་ཤོ་སྤང་གི་སྦུག་ལས། མེ་ཏོག་གི་མཆོད་པ་ལྷ་ལུ་ཕུལ། འོ་མའི་དཔེ་དང་ཤིག་ཤིག་སྦེ། དགའ་ཡུལ་ནང་ལུ་འཇུག། ལག་པའི་ཆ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 ི་ཆི། ཐལ་མོ་སྦྱར་ཏེ་གི། ཁམས་ཁྲོམ་བཟུམ་སྦེ་འགྱོ་ད། ངེའི་སེམས་མ་ཤོ་རང་ཤོ། ཡ་མཚན། གོང་མའི་སྲིད། ངེའི་སེམས་ཀྱི་ཆོས་ལུགས། ཨ་ཁོ་རེ། གོང་མའི་སྲིད། ངེའི་སེམས་ཀྱི་ཆོས་ལུགས། བཀའ་དྲིན་ཆེ་ལགས། ལགས་སོ། བཀྲ་ཤིས་སྟོབས་རྒྱས་ལགས། ཨོ་ཡ་མཚན། ག་སྨོ་ཡ་མཚན་ཟེར་མི་འདི། ག་དེ་སྦེ་ཨིན་རུང་ད་དྲང་དཔོན་ཨོ་རྒྱན་དཔལ་འབྲུག་གི་ཁ་ཐུག་ལས་ལགས། བཀྲ་ཤིས་སྟོབས་རྒྱས་ཀྱིས་ཕུལ་བའི་གི་ཡ་མཚན་འདི། བཀྲ་ཤིས་སྟོབས་རྒྱས་ཏེ་ད་མི་མང་ཤོས་ཅིག་ར་ཤེས་སྨོ་ལགས། ཁྱོད་ཀྱི་སྐད་ག་དེ་ཅིག་སྦོམ་ཆེ་ཏོག་ཏོ་ཨིན་པས་ན། ག་དེམ་ཅིག་ལེགས་ཤོམ་ཨིན་པས་ན། ད་ཨིན་དེ་ར་འབད་སོང་ཅི་རུང་ཁྲེ་ཁྲེ་རྐྱེན་ཟེར་ཞུ་མེན་མས་ལགས། ད་ཨིན་དེ་ར་འབད་སོང་ཁྲེ་ཁྲེ་ ཨ་ནི་ཞབས་ཁྲ་གདམ་ཁ་རྐྱབ་པའི་གི་མཉམ་དུ་ལུ་ཏེ་ཨ་ཙི་ཅིག་ན་ཐེབས་སྦེ་དགོཔ་འོང་། ག་ཅི་སྨོ་ཟེར་ཨ་ནི་ཞབས་ཁྲ་འདི་ནང་ལུ་མ་པ་ཨིན་ནི་འདི་ཌིས་ཀོ་བིཊ་སྦེ་ར་ཨིན་མས་སྨོ་ལགས། ཨིནམ་ད་ལུ་ད་ཨ་ཕི་ནང་ལུ་ཧུཀ་པཱཊ་ཟེར་ནཱ་གིས་མཁྱེན་སྨོ། ཨ་ནི་ཚུ་གི་ནང་ལུ་ཏེ་བེཀ་ཨཔ་ཝོ་ཀལ་ཊེཀསི་ལེ་ཤ་ཡོད་པ་ཏེ་སྨོ་ལགས། ཝོ་ཀལསི་ལེ་ཤ་ཡོད། ཨ་ནི་འབདཝ་ད་ལུ་པཱན་ཆི་ཨ་ཙི་ཅིག་མ་འདྲཝ་དགོ་མས་པ་ལགས་ངོ་མ་གི་ནང་འདི། ཏེ་ད་ལྟོ་ཨ་ནི་བཟུམ་སྦེ་ལའིབ་བརྙན་ཐུང་སྦེ་འཐེནམ་ད་ལུ་ཨ་ཙི་ཅིག་ཨ་ནི་ཚུ་ཡང་སེམས་ཁར་བཞག་དགོཔ་གལ་ཆེ་བས་ཞུ་ལེ། བཏུབ་ག་ལགས། བེཀ་ཨཔ་འདུག་ག་མིན་འདུག་ག་ཨ་ནི་ཚུ་ཡང་ལེགས་ཤོམ་སྦེ་བརྟག་དཔྱད་འབད་ཞིནམ་ལས་རྐྱངམ་ཅིག་སེ་ལེཀ་ཤཱན་དང་ཞག་འགོ་དང་པ་ལས་ར་སོང་སེ་ལེཀ་ཤཱན་ཟེར་མི་འདི་ར་ཨ་ནི་བཏུབ་པ་ལགས། ལགས་བཀའ་དྲིན་ཆེ། ལགས་ལགས། ད་དྲང་ཕིང་གི་ཁ་ཐུག་ལས་བཀྲ་ཤིས་སྟོབས་རྒྱལ་ལུ་ཏེ་མ་བཏུབ་བཏུབ་སྦེ་ར་རྐྱེན་འདི་ཚུ་ག་དེ་སྦེ་ཨིན་ན་ཏེ་ཡོན་ཏན་འདི་ཚུ་ག་ར་ཏེ་ལེགས་ཤོམ་སྦེ་ར་གསུངས་གནང་ཡི། ཏེ་ང་བཅས་ཀྱི་བཀྲ་ཤིས་སྟོབས་རྒྱལ་ལུ་དྲང་ཕིང་གི་ཁ་ཐུག་ལས་སྐུ་གམ་ཅིག་གནང་ནུག་ལགས། 97 ལགས། 97 ཐོབ་ནུག། བཀྲ་ཤིས་བདེ་ལེགས། ཁྱོད་ར་གི་ཧོང་ཏེ་ལས་ཚོགས་རྒྱན་གྱི་རྒྱབ་སྐྱོར་ཅིག། དང་པ་ར་ང་བཅས་ཀྱི་ལས་རིམ་གཟིགས་པ་བྱོན་གནང་མི་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་རིས་ང་ཉེན་ཁ་ཅན་གྱི་ས་གོ་ནང་ཡོདཔ་ཨིན་ལགས། དེ་འབདཝ་ལས་བརྟེན་ན་བུ་ཡོངས་ཀྱིས་རྒྱབ་སྐྱོར་མཛད་གནང་ཟེར་ཞུ་ནི། རྒྱབ་སྐྱོར་མཛད་ནི་གི་དོན་ལུ་800 800 800 800 ཀླད་ཀོར་9 ནང་བཙུགས་བཀའ་དྲིན་གནང་ཟེར་ཞུ་ནི་ལགས། བཀྲ་ཤིས་སྟོབས་རྒྱལ་ལུ་ལགས། ཏེ་ཚོགས་རྒྱན་གྱི་རྒྱབ་སྐྱོར་མཛད་གནང་ནི་གི་དོན་ལུ་800 800 800 ཀླད་ཀོར་9 ནང་ལུ་སྦེ་ཏེ་ཚོགས་རྒྱན་གྱི་རྒྱབ་སྐྱོར་མཛད་གནང་ལགས་ལགས། ད་ང་བཅས་ཀྱི་ལས་རིམ་འདི་ནང་ལུ་ལགས་ང་བཅས་ཀྱི་འབྲུག་གི་འཇོན་ཐང་ཅན་ནང་ལུ་མི་ངོམ་10 ཡོད་པའི་གི་གྲས་ལས་ལགས། ཏེ་ང་བཅས་ནང་ལུ་ཨམ་སྲུ་གཅིག་རྐྱངམ་ཅིག་ཡོད་ཟེར་ཞུ་དོ་ལགས། མོ་གཅིག་གིས་དོ་བསྡུར་དོ། ཏེ་མོ་གི་མིང་འདི་འབད་བ་ཅིན་ལགས། མོ་ར་གི་གཡུས་འདི་འབད་བ་ཅིན་ལགས། ཧེ་མ་ལགས་གཡུས་འདི་འབད་བ་ཅིན་ཀྲོང་གསར་ལས་ཨིན་ལགས། ཏེ་མོ་ར་གི་གླུ་གཞས་འདི་སྐལ་བཟང་ལགས་ཟེར། གླུ་གཞས་ག་ནི་བ་ཧན་ཏོང་ཏོ་ཅིག་ལགས། ང་བཅས་ཀྱི་དེང་སང་ད་ཏེ་རང་ལུགས་ཀྱི་སྙན་ཆ་འདི་ལ་གཟིགས་སྦེ་སྦེ་ཏེ་བརྙན་ཐུང་སྦེ་ནཱ་ལས་མར་སྙན་ཆ་འདི་ཚུ་དཀྲོག་སྟེ་མོ་ར་གིས་མ་བཏུབ་བཏུབ་སྦེ་སྤྱན་འབུལ་ཕུལ་འོང་ལགས། ཏེ་ག་ར་གིས་བསོད་ནམས་ལྷ་སྒྲོན་ལུ་ལེགས་སོ་ཅིག་ལགས། ཏེ་མོ་ཡང་ཉེན་ཁ་ཅན་གྱི་ས་གོ་ནང་ཡོད་ལགས། ཨིན་རུང་ཏེ་མོ་ར་གི་ཧོང་ཏོ་ལས་ཚ་གྱང་འདི་ཕུལ་འོང་། ག་ར་སྤྲོ་བ་ཆེ་ཏོག་ཏོ་སྦེ་གཟིགས་གནང་ལགས། ལགས་སོ་ལགས། བསོད་ནམས་ལྷ་སྒྲོན་གྱིས་ཏེ་སྐལ་བཟང་ཡ་ཟེར་མི་འདི་ཏེ་ད་ནཱ་ལས་མར་མ་བཏུབ་བཏུབ་སྦེ་ར་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ཏེ་ད་ཁྱད་མིན་འདུག་ལགས། ང་བཅས་དྲང་དཔོན་ཨ་རྟག་ཨོ་རྒྱན་ལུ་ཏེ་ད་ལྟོ་བསོད་ནམས་ལྷ་སྒྲོན་གྱིས་ཐོན་མི་གི་སྐལ་བཟང་ཡ་འདི་ལུ་ཏེ་གསུང་ནི་རེ་ཡོད་པ་བྱོན་ལགས། ག་ཅི་སླབ་ན་ར་མི་ཤེས་མས་ལགས། ག་ཅི་གསུང་ན་ཡང་མི་ཤེས་པས་ཟེར་མས་ད། ཡང་གནམ་མེད་ས་མེད་ཕྱོགས་བཅུ་སྦེ་ར་བཏང་ད་པ་ཨིན་ན་ཡང་འཐུས་སྦོམ་སྦེ་ར་ཤོར་སོང་པ་ཨིན་ན་ང་ཧ་གོ་མ་སོང་། ད་ཕྲང་སྟེ་ར་གསུང་གནང་ལགས་དྲང་དཔོན། ཨ་ཙི་ཅིག་སྙན་ཆ་གི་ཧོང་ལས་ད་རྐྱེན་སྦེ་ཞུ་ཚར་ད་པུ་ལས་མེན་ཉ་ལགས། ད་ཨ་ཙི་ཅིག་སྙན་ཆ་གི་ཀོ་ཨོར་ཌི་ནེ་ཤཱན་ཨིན་ན་ཡང་བསོད་ནམས་ཀྱི་དུས་ཚོད་ཁར་ཚུད་མ་ཚུདཔ་ཨིན་ན་ང་གིས་ཨ་ནི་ཅིག་ག་ནི་ཅིག་ཧ་ཅིག་གོ་མ་ཚུགས་ལགས། ཏེ་ཨ་ཙི་ཅིག་རང་རོང་ཙམ་ཅིག་ད་ཨ་ཙི་ཅིག་ཨ་ནི་སྦེ་བགྱིས་ལགས། མ་པ་སྐད་ཀྱི་ཐད་ཁར་འདི་ཞུ་དགོཔ་ར་མེད། མི་རྣམས་ཀུན་གྱིས་ག་དེ་ཅིག་ཡང་མཁྱེན་ལགས། བསོད་ནམས་ཟེར་མི་ཧེ་མ་ལས་ར་བཅའ་མར་གཏོགས་འོང་བའི་གི་འཇོན་ཐང་ཅན་གྱི་བུམོ་ཅིག་ཨིན་ལགས། ཁྱོད་མ་པ་སྦྱང་བ་ལེགས་ཤོམ་སྦེ་ར་འབད་ཡི་ག་སྙན་ཆ་ར་གཅིག་ཁར། འབད་ཡི་ལགས། ཁྱོད་ར་གིས་འབད་བ་ཅིན་འཛོལ་སོ་ཡི་ཟེར་མནོ་ཡི་ག། ག་དེ་སྦེ་ཚོར་ཡི། ཁོ་ར་མོ་རའི་ཁ་ཐུག་ལས། བསོད་ནམས་ཀྱིས་འབད་བ་ཅིན་ག་དེ་སྦེ་ཚོར་ཡི། ད་ཕྲང་སྟེ་ར་གསུང་གནང་ཤིག་ལགས། ག་ཅི་གི་ཐད་ཁ་ལས་ཨ་ནི་ཡར་སོ་ཡི་ལགས། སྙན་ཆ་དང་གཅིག་ཁར་དུམ་གྲ་ཅིག་ཁྲིད་མ་ཚུགས་པས། ལགས། སྙན་ཆ་དང་གཅིག་ཁར་ལུ་ཨ་ཙི་ཙི་ཁྲིད་དེ་གི་སྦེ་ཐོན་མ་ཚུགས་ཟེར་མས་ལགས། བསོད་ནམས་ཀྱིས་འབད་བ་ཅིན་འདི་སྙན་ཆ་གི་རྐྱེན་སྨོ། ཁྱོད་ར་གིས་ཨ་ཙི་ཅིག་སྟབས་མ་བདེཝ་སྨོ། ང་ར་གིས་དུམ་གྲ་ཅིག་སྟབས་མ་བདེཝ། ཨེ་བཏུབ་བཏུབ་ལགས། ག་དེ་སྦེ་ཨིན་ཟེར་རུང་ད་ཅི་གོང་ལུ་ཞུ་དོ་བཟུམ་སྦེ་འགྲན་བསྡུར་གྱི་ནང་ལུ་ག་དེ་སྦེ་འབྱུང་བཏུབ་ག་ལགས། འབྱུང་སྲིད། ཏེ་སྐད་ཀྱི་ཐད་ཁ་ལས་ལོག་ཅི་ར་ཞུ་དོ་མས་ལགས། ཏེ་སོ་ངོ་ཐམས་ཅད་ནཱ་ཐམས་ཅད་ཀྱིས་མཁྱེན་མི་མཁྱེན་ལས་ན་ལགས། རྐང་ག་ཐད་ཁ་ད་ཞུ་ལི་ཁྱོད་རང་མ་ཅན་ན་ལགས། རྐང་གནམ་མེད་ས་མེད་ལེགས་པོ་ཅིག་ལགས། རྐང་ལ་ནི་ལགས། དེ་ལས་བསོད་ནམས་ད་རུང་ནེགསི་ཨེ་པི་སོཌ་གི་ནང་ལུ་དེ་བ་ལྷགཔ་སྦེ་སྦྱང་བ་འབད། དེ་བ་ལྷགཔ་སྦེ་ཞབས་ཁྲ་གི་གདམ་ཁ་ཡང་ལེགས་ཤོམ་སྦེ་གནང་སྦེ་འབད་གནང་འོང་མནོ་བའི་གི་རེ་བ་ཡོད། བཏུབ་ག་ལགས། ད་ལྟོ་ཡང་ལེགས་ཤོམ་སྦེ་ར་འཐེན་ཏེ་ལགས། བཀྲ་ཤིས་བདེ་ལེགས། ཏེ་ཨ་ནི་ཆུང་ཀུ་ཆུང་ཀུ་ཚུ་སེམས་ཁར་བཞག་གནང་། བཏུབ་ག་ལགས། ལགས། ལགས་སོ་ལགས། ཏེ་ད་རུང་ད་ལྟོ་དྲང་དཔོན་གྱི་ཁ་ཐུག་ལས་ཏེ་ད་ཁྱོད་ར་ལུ་མ་བཏུབ་བཏུབ་སྦེ་ར་གསུངས་ཏེ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་སྐུ་འདི་ཏེ་ཚར་གཅིག་གཟིགས་གེ་ལགས། སྐུ་འདི་ག་དེ་སྦེ་ཐོབ་ནུག་ག་ལགས། སྐུ་འདི་འབད་བ་ཅིན་96 ལགས། ག་ར་གིས་ལེགས་སོ་ཅིག་ལགས། ཏེ་ཁྱོད་ར་གི་ཁ་ཐུག་ལས་ཏེ་ད་ད་རིས་ད་ཨ་ཙི་ཙི་ཏེ་ད་ཁྱོད་ར་གིས་ད་ཚ་ཁ་མ་ཚུད་ཟེར་མེད་པ་སྨོ། ཏེ་ཨ་ནི་ཚུ་ཡང་ཚར་གཅིག་ལེགས་ཤོམ་སྦེ་གསལ་ཞུ། ཏེ་ཁྱོད་ར་གི་རྒྱབ་སྐྱོར་ཅིག་ཏེ་ད་ཧང་ལེགས་ཤོམ་སྦེ་ཞུ་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། དང་པ་ར་ནཱ་ལྟདམོ་གཟིགས་པར་བྱོན་གནང་མི་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ད་ང་ཉེན་ཁ་ཅན་གྱི་ས་གོ་ནང་ཡོད་ཟེར་དེ་སྦེ་ཞུ་ནི་ལགས། ཨ་ནི་འབདཝ་ད་ད་ང་ལུ་ཚོགས་རྒྱན་གྱི་རྒྱབ་སྐྱོར་ཅིག་མཛད་གནང་ཟེར་དེ་སྦེ་ཞུ་ནི་ལགས། ཨ་ནི་འབདཝ་ད་ང་ལུ་ཚོགས་རྒྱན་རྒྱབ་སྐྱོར་གནང་ནི་གི་དོན་ལུ་ 8408047 ནང་ལུ་བཙུགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ་ལགས། ཏེ་ད་བསོད་ནམས་ལྷ་སྒྲོན་འདི་ཏེ་ད་ང་བཅས་ད་རེས་འབྲུག་གི་འཇོན་ཐང་ཅན་གྱི་ནང་ལུ་ཏེ་མོ་རྐྱང་ཨིན་ཟེར་ཞུ་ནི་ལགས། མོ་ཕུད་རྡོག་ཅིག་ར་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་རེས་ཉེན་ཁ་ཅན་གྱི་ས་གོ་ནང་ལུ་ཚུད་སྦེ་འབདཝ་ད་ལུ་ཨ་ཙི་ཙི་ཏེ་ད་མོ་ར་གཡང་ཟ་བག་ཟ་ཅིག་སྐྱེ་འོང་ནི་མས་ལགས། དེ་བཞིན་གྱི་ཏེ་ད་ང་བཅས་ཀྱི་ད་འབྲུག་གི་འཇོན་ཐང་ཅན་ནང་ལུ་ཡོད་པའི་གི་ཏེ་ད་མི་ངོམ་འདི་ཚུ་ཏེ་ད་གསུང་སྐད་འདི་ཚུ་ག་དེ་སྦེ་ཡོདཔ་ཨིན་ན་ནཱ་བུ་གིས་ག་དེ་ཅིག་མཁྱེན་སྨོ་ལགས། མཁྱེན་སྨོ་ལགས། ག་དེ་སྦེ་ཚོར་ཡི་ལགས། སྤྲོ་བ་ཆེ་ཏོག་ཏོ་སྦེ་ཕུལ་ཏེ་ག་ལགས། ལགས་སོ་ལགས། ཨའི་མ། ངེའི་ཆ་རོགས་ཚུ་གིས་ང་སྤྱང་ཀ་ཨིན་མས་ལོ། ངེའི་ཁྱིམ་ནང་ཅ་ལ་ག་ནི་མིན་འདུག་ཟེར་གནམ་མེད་ས་མེད་ཁ་བཏང་མས། དཀོན་མཆོག་གསུམ་གྱིས་ཝའི་ཐུགས་རྗེ་ཅིག་གཟིགས་དགོ་སྨ་རེ་ཝའི་ང་ལུ་ཝའི། ཁྱོད་ཀྱི་མི་ཚེ་ནང་རང་ལུ་ཁག་ཆེ་བའི་གི་ཅ་ལ་ཅིག་སྒྲུབ་མ་ཚུགས་ལོ་ཁྱོད་སྨ་རེ། ཡ་དེ་ཁྱོད་ལུ་སོ་པ་ཅིག། ཝའི། སོ་པ། སོ་པ། ཡ་དོ་རུང་ཌའི་ནིང་ཊེ་བཱལ་ནང་ཡ་ཝ། ཝའི་ཉལ་ཁྲི་ང་ཝའི་ཉལ་ཁྲི། ཝའི་གདན་དགའ་ཏོག་ཏོ་ནང་ཡ་ཝའི་ང་། ང་ཨམ་སྲུ་ཅིག་ཁར་དགའ་ཏོག་ཏོ་ཉལ་ནི་ཐོབ་ནི་མས་ཝའི་ང་། ཡ་བླ་མ་ནང་ཡ་སྨ་རེ་ནང་ཡ་སྨ་རེ་ང་། ཧོ་བྲམ་ཟེ་གདན། བྲམ་ཟེ་གདན་ཝའི། ཝའི་དཀོན་མཆོག་གསུམ། ཅ་ལ་དེ་མི་གནང་མི་འདི་ལུ་གོངམ་མ་སྤྲོད་ཟེར་ཞུ་ནི་སྦེ་ཨིན། ཏེ་ཅ་ལ་ཨ་ནི་བཟུམ་ག་ཏེ་ལས་ཐོབ་ཨིན་ན་ང་ལུ་གསུང་གནང་། ང་གིས་གཞན་ཁར་སླབ་དགོ་པས་པ་ད་ལགས། ས་གནས་བ་བེ་ས་གཞུང་ལམ་གྱི་མཐའ་མ་ཡོད་མི་དཔལ་ལྡན་ཕར་ནི་ཅར་ཚོང་ཁང་ནང་ལུ་ཡོངས་གྲགས་ཆེ་བའི་དེ་མེ་ཆ་གིས་མ་ཚད་པར་རང་གི་ཁྱིམ་ནང་འཇའ་ཆི་ཆི་མཐོང་ནི་གི་དོན་ལུ་ཅ་ལ་མ་བསམ་བསམ་སྦེ་ཐོབ། ནང་བཟོ་མེད་པའི་མཆོད་རྟེན་ང་ནི་སྐོར་ར་མི་རྐྱབ་ཟེར་སླབ་དོ་བཟུམ་སྦེ་ཁྱིམ་རྐྱངམ་ཅིག་འཇའ་ཆི་ཆི་ཡོདཔ་མི་བཏུབ། ནང་ན་ཅ་ལ་བཏང་དགོ། དེ་འབད་ནི་དེ་གིས་ངེས་པར་དུ་མཁོ་བའི་ཅ་ལ་ཚུ་བཤིག་དགོ་པ་ཅིན་ཐིམ་ཕུག་ནང་འཁོད་ལུ་འབད་བ་ཅིན་སྐྱེལ་འདྲེན་གྱི་ཞབས་ཏོག་ཚུ་རིན་མེད་སྟོང་པ་སྦེ་ཕུལཝ་ལས་བཤིག་ནི་གི་དང་འདོད་ཡོད་པ་ཅིན་དཔལ་ལྡན་ཕར་ནི་ཅར་ཚོང་ཁང་ནང་ལུ་བྱོན་གནང་། སྐུ་གཟུགས་བཟང་པོ་བསམ་རྫོང་མཁར་ལགས། ལེགས་པ་ན་བཞུགས་པ་ཅ་མ་ལགས་ཐམས་ཅད། རྒྱབ་སྐྱོར་གནང་ཤོག་ན་ལགས། རྒྱབ་སྐྱོར་ལགས། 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 རྒྱབ་སྐྱོར་མ་ལ་གོ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་བཅས་ཀྱི་ཡེ་ཤེས་དོན་གྲུབ་ཀྱི་ཁ་ཐུག་ལས། ཏ་ཡི་ཏ་ཡི་ར་སིན་ནི་ར་མིན་ནུག་མོ། གནམ་མེད་ས་མེད་ལེགས་ཤོམ་སྦེ་འཐེན་ཡི་ལགས། ང་བཅས་ཀྱིས་མར་ལས་གོ་སྦེ་འབདཝ་ད་འདི། ཨིན་རུང་ང་བཅས་ཀྱི་དྲང་དཔོན་གཉིས་ཀྱི་ཁ་ཐུག་ལས་ལགས། ལགས་ལགས། ཡེ་ཤེས་དོན་གྲུབ། ཁྱོད་གནམ་མེད་ས་མེད་ཨོ་པན་སྦེ་གནམ་མེད་ས་མེད་ལེགས་ཤོམ་འཐེན་ཏེ་ལགས། You were singing very confidently ལགས། ཏེ་ཞབས་ཁྲ་ནང་ལུ་རྐྱེན་ཟེར་གནམ་མེད་ས་མེད་ཅིག་ག་ནི་ཡང་མ་ཚོར་ལགས། དེ་འབདཝ་ད་ཞབས་ཁྲ་གདམ་ཁ་སྨོ་ལགས་ཨ་ཙི་ཅིག་ལགས། Because ཨ་ནི་འདི་ཕོ་དང་མོ་སྦེ་ཡོད་ནི་འདི་གིས་ལགས། ཏེ་ཞབས་ཁྲ་གཅིག་ཤོས་གཉིས་ཤོས་སྦེ་འོང་མས་པ་ལགས། བར་ན་ལུ་ཨ་ནི་གེབ་མིན་འདུག་སྨོ་ལགས། ཨ་ནི་འབདཝ་ད་ཨ་ཙི་རེ་ཁྱོད་ཨ་ནི་སྦེ་ཁྲོ་ཆང་འདི་འཐེནམ་ད་ལུ་ཨ་ཙི་རེ་ཨ་ནི་བདེ་ཏོག་ཏོ་མི་གོ་ཡི་ལགས། ཏེ་ཨ་ནི་འབདཝ་ད་ཞབས་ཁྲ་གི་གདམ་ཁ་ཅིག་ལགས་མ་པ་རྐྱེན་སྦེ་ཞུ་མེན་ལགས། ཏེ་ལེགས་ཤོམ་སྦེ་ར་ཕུལ་ཏེ་ལགས་ཁྱོད་ཀྱིས། བཀའ་དྲིན་ཆེ་ལགས། ལགས་ལགས། ད་དྲང་དཔོན་ཕིང་ཀི་གི་ཁ་ཐུག་ལས་ཡེ་ཤེས་དོན་གྲུབ་ལུ་ཏེ་ཞབས་ཁྲ་གི་གདམ་ཁ་འདི་འབདན་ཏེ་བཟོད་མ་ད་ཟེར། ཨིན་རུང་ཁྱོད་ར་གི་ཧོང་ཏོ་ལས་ཏེ་གནམ་མེད་ས་མེད་ཏེ་སྤོབས་ཀྱི་ཐོག་ཁར་ཨིན་མས་ལགས། གནམ་མེད་ས་མེད་ཨོ་པན་སྦེ་ཏེ་ཀོན་ཕི་ཌེནསི་སྦེ་ནཱ་ལས་མར་སྤྱན་འབུལ་ཕུལ་ཡི་ཟེར་ཨིན་མས། ཏེ་ཁ་ཙ་ཁ་ཉིནམ་མཆོག་གྱུར་ཨིན། ད་རིས་ཀྱི་ནང་ག་དེ་སྦེ་ཐོབ་ནུག་ལགས། ཡེ་ཤེས་དོན་གྲུབ་ལུ་ང་བཅས་ཀྱི་དྲང་དཔོན་གཉིས་ཀྱི་ཁ་ཐུག་ལས་སྐུ་ག་དེམ་ཅིག་གནང་ནུག་གོ་ཟེར་བ་ཅིན་ 98.5། བཀའ་དྲིན་ཆེ་ལགས། སྐུ་ཡང་ལེགས་ཤོམ་ཐོབ་ནུག་སྨོ། སེམས་དགའ་ཡི་ག་ལགས། དགའ་ཡི་ལགས། དགའ་ཡི། མཆོག་གྱུར་མ་ཐོབ་འདི་གིས་ཨ་ཙི་ཅིག་ཨ་ནི་མ་འབད་ག་ད་རིས། ད་ཤུལ་མ་གི་བདུན་ཨ་ནི་ཤུལ་མ་གི་ནང་ཏེ་ལྟདམོ་ད་ལུ་ཏེ་རྩ་འགེངས་ཏེ་ཕུལ་ནི་ལགས། ཨིན་ན་ཚ་རྒན་རྒྱལ་ཁྱོད་ཀྱིས་ཏེ་ཁྱོད་གནམ་མེད་ས་མེད་འཇོན་ཐང་ཡོད་མི་གི་ན་གཞོན་ཅིག་ར་ཨིན། ཏེ་ང་བཅས་ག་ར་གིས་ཤེས་ལགས། ཏེ་ཁྱོད་ར་གི་ཚོགས་རྒྱན་གྱི་རྒྱབ་སྐྱོར་ཅིག། སྐུ་གཟུགས་བཟང་པོ་བསམ་རྫོང་མཁར་ལགས། ཇ་མིང་ཤོ་ཡེ་ཤེས་དོན་གྲུབ་ཨ་ནི་ཡིག་པའི་ཨ་ནི་གཞོན་ཆ་ལགས་ཐམས་ཅད་ག་ར་ལགས། ནེ་ལྗང་ཤོ་ནེ་ཐ་ཨའི་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་གི་ཆུང་མ་གི་ལགས་ཨ་ནི་གཞོན་ཆ་ལགས། ཨི་ནི་ཁི་ནིང་ཟླཝ་དྲུག་པ་ག་ཆུང་མ་ཨ་ནི་གཞོན་ཆ་ལགས། ནེ་ནའི་བག་ཏེ་གི་ནེ་ཚོགས་རྒྱན་ག་རྒྱབ་སྐྱོར་གནང་མི་གནང་ས་ར་ཅ་ཨ་ནི་གཞོན་ཆ་ནེ་གནམ་མེད་ས་མེད་བཀའ་དྲིན་ཆེ། ནེ་ཉེན་ཁ་ཅན་ག་ས་གོ་ག་བུ་མན་ཆ། གིན་ཐང་དེ་ནེ་བུ་ནེ་ཤུལ་མ་ཨའི་ལས་རིམ་གྱེན་མ་ཀམ་ལེང་རྒྱལ་ཕུ་ག་གི་ལ་ལགས། ནེ་ཨ་ཐ་ག་ནེ་ཉེན་ཁ་ཅན་ག་ས་གོ་ག་ཚུད་པེན་མ་བ་ཐུར་ནེ་ནའི་བག་ཏེ་གི་རྒྱབ་སྐྱོར་གནང་ཤོ་ཨ་ནི་གཞོན་ཆ་ལགས། ནེ་ཇང་ག་རྒྱབ་སྐྱོར་གནང་མི་ག་དེན་གེ་ལགས། ནེ་ཡན་ལེ་ཀོར་ཡན་ལེ་ཀོར་ཐུར་ནིག་ཅིང་སོང་ནིག་ཅིང་ག་གི་ལ་ཨ་ནི་གཞོན་ཆ་ལགས་ཐམས་ཅད་ག་ར། དུང་ཨོ་གེ་དང་། ལྗང་ཤོ་བཀྲ་ཤིས་སྒང་ཕོངས་མེད་རྒེད་འོག་ཨ་ནི་ལགས་ཕོངས་མེད་ཡབ་རང་གི་གི་ལ་ཨ་ནི་གཞོན་ཆ་ལགས། ལགས་ལགས། ཏེ་ང་བཅས་ཀྱི་ཤར་ཕྱོགས་པའི་གི་ཁོ་ཚ་ལགས། ཁོ་ཡང་ཁོ་ཚ་ཅིག་མས་ལགས། ཡེ་ཤེས་དོན་གྲུབ་ལུ་ཚོགས་རྒྱན་གྱི་རྒྱབ་སྐྱོར་གནང་ནི་གི་དོན་ལུ་8012 ལགས། 12 ནང་ལུ་ཏེ་ཚོགས་རྒྱན་གྱི་རྒྱབ་སྐྱོར་མཛད་གནང་ཟེར་ཞུ་དོ་ལགས། ད་ང་བཅས་ཀྱི་ཚོགས་རྒྱན་གྱི་རྒྱབ་སྐྱོར་ལགས་འབོར་ཆེ་ཏོག་ཏོ་སྦེ་གནང་ནི་གི་དོན་ལུ་ད་ང་བཅས་ཨེམ་བོབ་གི་ཐོག་ཁ་ལས་འབད་བ་ཅིན་ལགས་ཨེམ་བོབ་ནང་ལུ་ཨེབ་ཅིག་ང་བཅས་ཀྱི་པར་ཐོན་འོང་ཟེར་ཞུ་ནི་སྦེ། དེ་མེན་པ་ཅིན་བོཊ་ཟེར་མི་ཅིག་ཐོན་འོང་ལགས། ཏེ་ཨ་ནི་བོཊ་གུ་ཨེབ་ཅིན་དེ་ལས་ང་བཅས་ཀྱི་འབྲུག་གི་འཇོན་ཐང་ཅན་གྱི་ཏེ་མི་ངོམ་ག་ར་གི་ཏེ་མིང་འདི་ཚུ་ཐོ་འདི་ཚུ་ཐོན་འོང་། ཏེ་ཨ་ནི་མི་འདི་ལུ་ཨེབ་ཅིན་དེ་ལས་ང་བཅས་ཀྱི་ནཱ་བུ་གི་ཚོགས་རྒྱན་ག་དེམ་ཅིག་གནངམ་ཅིག་ཤར་ཤར་འདི་ནང་འཛུལ་འོང་ཟེར་ཞུ་དོ་ལགས། ཏེ་ག་ར་གིས་ཏེ་ཉེན་ཁ་ཅན་གྱི་ས་གོ་ནང་ཡོད་མི་འདི་ཚུ་ལུ་ཚོགས་རྒྱན་གྱི་རྒྱབ་སྐྱོར་ག་དེ་དྲག་དྲག་མཛད་གནང་ཟེར་ཞུ་དོ་ལགས། ད་ང་བཅས་ཀྱི་ཤུལ་མ་གི་ལས་རིམ་འདི་ལགས། ཤུལ་མ་གི་ལས་རིམ་གྱི་ཏེ་ཁོ་གི་ཁ་ཐུག་ལས་འབད་བ་ཅིན་ཏེ་ཉེན་ཁ་ཅན་གྱི་ས་གོ་ནང་ཚར་གཅིག་ཡང་མ་འཛུལ། ག་ཅི་སླབ་ན་ག་ཅི་འབད་ན་མི་ཤེས་པས་ཟེར་མས་ལགས། དགའ་ཚོར་སེམས་ཀྱིས་འབག་མ་ཐུབ་པར་ཏེ་སངས་རྒྱས་ཟླ་བ་གི་ཁ་ཐུག་ལས་ག་ཅི་སླབ་ན་ག་ཅི་འབད་ན་ཟེར་བའི་གི་གླུ་གཞས་ཅིག་ཕུལ་ནི་ལགས། ག་ར་གིས་ལེགས་སོ་ཅིག་ལགས། སྐུ་གཟུགས་བཟང་པོ་ལགས་ག་ར་ལུ། ག་ཅི་སླབ་ན་ག་ཅི་འབད་ན་ང་གིས་མི་ཤེས་པས། ཁྱོད་བཟུམ་འཛམ་གླིང་འདི་ནང་མཐོངམ་ད་ལུ། ག་ཅི་སླབ་ན་ག་ཅི་འབད་ན་ང་གིས་མི་ཤེས་པས། ཁྱོད་བཟུམ་འཛམ་གླིང་འདི་ནང་མཐོངམ་ད་ལུ། ང་ཁྱོད་ལུ་དགའ་བའི་དགའ་ཚོར་སྦོམ་བྱུང་སྟེ། སེམས་ ཅི་སླབ་ན་ག་ཅི་འབད་ན་ང་གིས་མི་ཤེས་པས། ཁྱོད་བཟུམ་འཛམ་གླིང་འདི་ན་མཐོངམ་ད་ལུ། རྒྱབ་སྐྱོར་ཅིག་ཞུ་དགོ་པས་ལགས། ལས་དང་རྣམ་སྐྱེས་བཟོ་མི་མི་འདི་ང་དང་ཕྱད་པ་ཅིན། མོ་ལུ་གསོལ་བ་ལེགས་ཤོམ་བཏབ་ཞིནམ་ལས། ཚེ་རབས་བརྒྱ་སྦེ་ཁྱོད་དང་འཛོམས་ནི། ག་ཅི་སླབ་ན་ག་ཅི་འབད་ན་ང་གིས་མི་ཤེས་པས། ཁྱོད་བཟུམ་འཛམ་གླིང་འདི་ན་མཐོངམ་ད་ལུ། རྒྱབ་སྐྱོར་ཅིག་ཞུ་དགོ་པས་ལགས། སེང་ཆེན་དཀར་མོ་མེ་ཏོག་ཨུ་དུམ་ཝ་ར་ནི་ཡ་མོ། བུམོ་ཁྱོད་འཛམ་གླིང་འདི་ན་འོངམ་ད་ལུ། སེམས་ཀྱི་སྡུག་བསྔལ་བཟོད་ར་མ་ཚུགས་པས། ག་ཅི་སླབ་ན་ག་ཅི་འབད་ན་ང་གིས་མི་ཤེས་པས། ཁྱོད་བཟུམ་འཛམ་གླིང་འདི་ན་མཐོངམ་ད་ལུ། བུམོ་ཁྱོད་བཟུམ་ལེགས་པའི་ངོ་རིས་ལྟཝ་ད་ལུ། ལས་དང་རྒྱུ་འབྲས་དངོས་སུ་འདུག་ར་འདུག། བཟོད་པ་སྒོམ་པའི་ཕན་ཡོན་མེན་ན་སྨོ། ག་ཅི་སླབ་ན་ག་ཅི་འབད་ན་ང་གིས་མི་ཤེས་པས། ཁྱོད་བཟུམ་འཛམ་གླིང་འདི་ན་མཐོངམ་ད་ལུ། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ་ལགས། སངས་རྒྱས་ཟླ་བ་གིས་ཏེ་མ་བཏུབ་བཏུབ་སྦེ་ར་ཏེ་ད་གོ་ཡི་ཟེར་ཞུ་ནི་སྦེ་ཨིན་ལགས། ང་ར་གིས་འདི་ཏེ་ཨིན་རུང་ལགས། དྲང་དཔོན་ཨ་རྟག་ཨོ་རྒྱན་གྱི་ཁ་ཐུག་ལས་འབད་བ་ཅིན། ཧང་ཏིན་ཕི་ཡོ་ལ་རོགས་ཀྱིས་ཐི་ནོང་། ནན་གྱི་ནམ་སུམ་ཡིག་ལོ་ཁོ་ཐི་ནོང་ཕྱོགས་བཅུར་ཕྱོགས་བཅུར་ཨ་ནི། མ་པ་ད་ཅི་ད་རུང་གོང་ལུ་ཞུ་དོ་བཟུམ་ཨིན་སྨོ་ལགས། ད་ང་བཅས་ཀྱི་ནཱ་ Talents of Bhutan གི་ཏེ་ད་བཅའ་མར་གཏོགས་མི་ཚུ་ག་ར་ལེགས་ཤོམ་ཙང་ཙ་ར་ཨིན་ལགས། ཏེ་ང་བཅས་ཨ་རྟག་ར་བློ་སླབ་སླབ་ས་ར་ཨིན་ལགས། ཏེ་ངལ་རངས་རངས་ས་ར་ཨིན། ཏེ་ག་ཏེ་འགྱོ་སྟེ་འབད་རུང་ལེགས་ཤོམ་སྦེ་ཏེ་ད་སྦྱང་བ་འབད་འབད་གནང་མི་ཙང་ཙ་ར་ཨིན་པས་ལགས། སྤྱན་འབུལ་ཕུལ་གནང་མི་ཙང་ཙ་ར། ཏེ་ད་རིས་ཀྱི་ཡང་བཀྲ་ཤིས་ཀྱི་སངས་རྒྱས་ཟླ་བ་གིས་ཏེ་སྤྱན་འབུལ་འདི་ལེགས་ཤོམ་སྦེ་ར་ཕུལ། དེ་འབདཝ་ད་ཨ་ཙི་ཅིག་ཊའི་མིང་གི་ཨ་ཙི་ཅིག་སྟབས་མ་བདེ་ཁག་ཁ་མ་བྱུང་ག་ལགས། འགོ་དང་པ་འགྱོ་ཡི་ལགས་སི། ལགས། དེ་ལས་ཨ་ནི་ཚུ་ག་ཅི་སྨོ་ཟེར་བ་ཅིན་ཨ་ནི་ཞབས་ཁྲ་གི་གདམ་ཁ་ཟེར་མི་འདི་ར་ཨ་ནི་འདུག་ག་ལགས། གདམ་ཁ་ཨ་ཙི་ཅིག་གདམ་ཁ་རྐྱབ་གནངམ་ད་ལུ་ཨ་ནི་ཚུ་ཡང་ཚང་ངེ་ཏེ་འགོ་ཨ་ཙི་རེ་འདུག་ག་ལགས། Otherwise ལེགས་ཤོམ་སྦེ་ར་གནང་སྟེ་བཀྲ་ཤིས་བདེ་ལེགས་ཨིན་ལགས། ལགས་སོ་ལགས། ཏེ་རོགས་དྲང་དཔོན་གྱི་ཁ་ཐུག་ལས་སངས་རྒྱས་ཟླ་བ་ཁྱོད་ར་ལུ་ཏེ་ད་བསྟོད་པའི་གི་ལོ་རྒྱུས་འདི་ཚུ་ཡང་གསུངས་ཏེ་ཏེ་ད་བསླབ་བྱ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་གསུངས་ཏེ་འདི་ཚུ་སེམས་ཁར་བཞག་སྟེ་གི་སྦེ་ད་རུང་ནཱ་ལས་ཕར་ལུ་ཏེ་ད་ང་བཅས་ཀྱི་འཐུས་རིམ་ལེ་ཤ་ཡོད་ལགས། ཏེ་ཨ་ནཱ་ནང་ལུ་མ་བཏུབ་བཏུབ་སྦེ་ཏེ་ཕུལ་ཚུགས་པའི་གི་རེ་བ་ཡོད་ལགས། ཨིན་རུང་ཡང་ད་སྐུ་འདི་འབད་བ་ཅིན་ག་དེ་སྦེ་གནང་ནུག་ག། སྐུ་འདི་འབད་བ་ཅིན་ 97 ལགས། སངས་རྒྱས་ཟླ་བ་ལུ་ལགཔ་ཐལ་ཙི་ཙི་དུང་དཀར་རེ་བརྐྱང་གནང་ལགས། ཁྱོད་ར་གི་ཁ་ཐུག་ལས་ཚོགས་རྒྱན་གྱི་རྒྱབ་སྐྱོར་ཅིག་ཞུ་གནང་ལགས། དང་པ་ར་ད་རིས་ལྟདམོ་གཟིགས་པར་བྱོན་གནང་མི་སྐུ་མགྲོན་ཡོངས་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ངེའི་མིང་འདི་འབད་བ་ཅིན་སངས་རྒྱས་ཟླ་བ། ཏེ་ང་ར་གཡུས་འདི་འབད་བ་ཅིན་ཀྲོང་གསར་ལས་ཨིན་ཞུ་དོ་ལགས། ན་བུ་ཡོངས་ཀྱིས་ངེའི་སྐད་འདི་ཐུགས་ཁར་བབ་འདྲཝ་ཅིག་འབད་བ་ཅིན་ཏེ་ང་ལུ་རྒྱབ་སྐྱོར་མཛད་གནང་ཞུ་ནི་ལགས། རྒྱབ་སྐྱོར་མཛད་ནི་གི་དོན་ལུ་ 8008006 ནང་མཛད་དེ་གི་བཀའ་དྲིན་བསྐྱང་གནང་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། 8008006 ནང་ལུ་འབད་བ་ཅིན་ཏེ་ང་བཅས་སངས་རྒྱས་ཟླ་བ་ལུ་ཏེ་རྒྱབ་སྐྱོར་ཕུལ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཤིང་ལས་བརྟེན་པའི་ཤིང་ཆས་ཚུ་རང་གི་ཁྱིམ་ནང་ལུ་འཇའ་ཆི་ཆི་སྦེ་གྲུབ་ནི་དང་ཁྱིམ་རྐྱབ་ནི་ལ་སོགས་པ་ཚུ་ཤིང་རང་བྱུང་སྦེ་ཧོང་བཞག་ནི་འདི་འགྱོ་མ་བཏུབ་ཅིག་ཨིནམ་ག་ར་གིས་མཁྱེན་ཟེར་ཞུ་ནི་ཨིན་ལགས། དེ་འབདཝ་ལས་ལོ་ངོ་བཅུ་ཕྲག་མང་རབས་ཅིག་གི་ཧེ་མ་ལས་གཞི་བཙུགས་འབད་དེ་ཡོད་མི་ཆུ་འདུ་ཤིང་སྦྲག་ཁང་སོ་མིལ་ནང་ལུ་ཐིག་ཚད་དང་ལྡན་པའི་སྤུས་ཚད་ཅན་གྱི་ཤིང་ཚུ་སི་ཊའི་ལིཤ་བི་ལེཌ་གིས་སྦེ་སྦྲག་དོ་ཡོདཔ་ཨིན། དེ་ལས་ཁྱིམ་རྐྱབ་མི་ཇོ་བདག་དང་བཟོ་མཁན་ཚུ་ལུ་འཐེན་ནི་གི་ཨེན་ཏ་པེ་ནལ་ལིང་དེ་ལས་སྒོ་ཅུང་གི་བཟོ་བཀོད་ཚུ་ག་ཅི་ར་དགོ་དེ་གི་འབད་ས་ཅི་རུང་གྲ་སྒྲིག་ཡོད། དེ་མ་ཚད་རང་གི་བློ་འདོད་ལྟར་བཟོ་བཀོད་ག་ཅི་བཟུམ་དགོ་རུང་ང་བཅས་ཆུ་འདུ་སོ་མིལ་ནང་ལས་ཕྱག་ཞུ་དོ་ཟེར་ཞུ་ནི། དང་འདོད་ཡོད་མི་མི་ངོམ་ཚུ་གིས་ཐིམ་ཕུག་ལྕང་ཟམ་ཏོག་ལུ་སྤ་རོ་ཟླ་བ་ཁ་ལུ་དེ་ལས་ཁ་ས་གྲབ་ཆུ་སོ་མིལ་ཚུ་ནང་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ་ལགས། ད་པདྨ་རིག་འཛིན་གྱི་ཁ་ཐུག་ལས་ཏེ་ང་བཅས་སྙན་ཆ་དཀྲོལ་མི་དང་གཅིག་ཁར་བརྙན་ཐུང་སྦེ་ཏེ་མ་བཏུབ་བཏུབ་སྦེ་ར་སྤྱན་འབུལ་ཕུལ་ས་ཅིག་ཨིན་ལགས། ད་ང་བཅས་དྲང་དཔོན་གཉིས་ནང་ལས་ག་འབད་རུང་ཅིག་གིས་ལགས། པདྨ་རིག་འཛིན་གྱིས་ག་དེ་སྦེ་ཕུལ་ཡི་ལགས་ད་རིས། ཁོ་ཚ་ཧང་ཏེ་ཡོད་པས། ཧང་ཏེ་ཕུལ་བ། ཧང་ཏེ་ཇག་པ་ནན་གྱི་ཐི་ནོང་། ཐི་ནོང་བཟོ་སྦེ་ར་ཅམ་པ་ཀོ་ལ་ད་སུ། སེ་བེ་ཨོ་ད་ག་མ་ སེ་བ་ཡ་ད། ཨོ་ག་ཤེག་པ་སེ་བ་ཡ་ཨན་ཅིམ། མ་སོང་ཨོམ་ཞིག་ཀ་མེ་ར་ཨོམ་ནེན་ཇག་ཆོ་ལ་ཀབ་ཤུ་དས། ཟེ་བེ་ཅམ་པ་ད་དོང་མ་ཞུན་ཅལ། ཨེ་མ་པ་ཨ་ནི་ཁྱེད་ར་གི་སྐད་ཀྱི་གཞི་འདི་གནམ་མེད་ས་མེད་བོང་ཆེ་ཏོག་ཏོ་སྦེ་དུང་བཟུམ་སྦེ་ག་ར་གིས་མཁྱེན་མས། ཏེ་སྐད་ཀྱི་གཞི་འདི་གནམ་མེད་ས་མེད་ལེགས་ཤོམ་ཨིན་ལགས། དེ་ལས་ད་རིས་སྙན་ཆ་དང་གཅིག་ཁར་འགྲིག་ཏོག་ཏོ་སྦེ་ལེགས་ཤོམ་སྦེ་ར་འཐེན་གནང་སྟེ། ཏེ་དེ་ལུ་ཡང་གནམ་མེད་ས་མེད་བཀྲ་ཤིས་བདེ་ལེགས་ཡོད་དོ་ག་ལགས། ད་རུང་འདི་བ་ལྷགཔ་སྦེ་འབད་ཚུགས་པའི་གི་འོས་འབབ་ཁྱེད་ལུ་ཡོད། ཨ་ནི་འབདཝ་ད་ལུ་ཏེ་ཤུལ་མམ་གྱི་ནང་ལུ་བདུན་ཕྲག་ནང་ལུ་ཏེ་ལེགས་ཤོམ་བདུན་ཕྲག་མེན་པར་ས་གོ་ནང་ལུ་ལེགས་ཤོམ་སྦེ་འཐེན་གནང་འོང་མནོ་བའི་རེ་བ་ཡོད་དོ་ག་ལགས། ན་དུ་མོ་པདྨ། ལགས་ལགས། ན་ཏེ་ཧང་ཏེ་ཚོགས་རྒྱན་མ་ཕུལ་མ་མོ་ཐག་ག་ཚོགས་རྒྱན་ཨོམ་དས་ཀྱི་ཕུལ་མེན་མི་བ་ལོ་ཀོ་དས་སྐོར་སེ། ལགས་ལགས། ད་ང་བཅས་ཁོ་ཚ་པདྨ་རིག་འཛིན་གྱིས་ཏེ་ནམ་དང་ནམ་འབད་རུང་ནཱ་ལས་མར་ཏེ་ཁྲེ་ཁྲེ་སྐབས་རེ་དགྱེས་སྤྲོ་འབད་འབད་ཏེ་ཁོ་ར་རང་བཞིན་ར་དེ་སྦེ་ཨིན་པས་ལགས། ཁོ་ཚ་ཏེ་ག་ཅི་འདྲིཝ་ཅིག་འདི་གུ་ཕྲང་ཕྲང་ས་ར་ལེན་ཁོ་ར་ག་ཅི་མནོཝ་ཅིག་དེ་སྦེ་སླབ་སྦེ་འབདཝ་ད་ཏེ་ག་ར་སྤྲོ་བ་ཆེ་ཏོག་ང་བཅས་ཡང་ནཱ་ནང་དུ་གནམ་མེད་ས་མེད་དགའ་བས་ལགས། ཏེ་ཁོ་ར་གི་ཁ་ཐུག་ལས་ད་རིས་ཁྱོད་ཉེན་ཁ་ཅན་གྱི་ས་གོ་ནང་འདི་མེན་སྨོ། སེམས་དགའ་ཡི་ག། སེམས་དགའ་ཡི་ལགས། ཨིན་ན། ཏེ་ཁོ་ར་གི་ཧོང་ཏེ་ལས་ཏེ་ཚོགས་རྒྱན་འདི་ཚུ་ཁོ་ར་གིས་ཧང་སྦེ་སྦེ་འགྱོ་ས་ཅིག། ཏེ་གནམ་མེད་ས་མེད་དཀའཝ་སྤྱད་དེ་གིས་ར་ཏེ་ཚོགས་རྒྱན་གྱི་རྒྱབ་སྐྱོར་ར་དེ་སྦེ་ལེན་ཏེ་གིས་ཨིན་པས། ཁྱོད་ཨ་ནི་སྐོར་ལས་ག་ཅི་ཞུ་ན། ཁོ་ཚ་ནཱ་ཐག་གི་མ་ཨིན་སྨོ། བསམ་རྫོང་མཁར་གི། བསམ་རྫོང་མཁར་གི་ལགས། ནི་བསམ་རྫོང་མཁར་ག་ཤེག་པ་བསམ་རྫོང་མཁར་ག་ཧང་ར་མ་ཞུ་ཆོ་ལེ་མོ་ནན། ཞུ་ལེ་ཁེ་ལེ་ནི་འོང་། ཏོག་ཏོ་རི་རི་ཡ་ནི། བསམ་རྫོང་མཁར་མ་པ་ཚོགས་རྒྱན་ད་ད་ཟེར་ཕུལ་མེན་མི་བ་ལོ་ཀོ་འོང་ཅང་། ཚོགས་རྒྱན་ག་ཨང་བ་བུ་ཧང་ཏེ་གི་ལ་མོ་པུ་ར་ཏོག་ཏོ་རི་རི་ཞུ་ལེ་ཁེ་ལེ་ནི་ད་མང་ཀ། ཇ་འོ་ཉོ་ཚོགས་རྒྱན་ག་རྒྱབ་སྐྱོར་མཛད་གནང་མི་དེན་གྱིས་ 808005 གི་ལ་ཨིན་ཞུན་ཆ་ལགས། ག་ཅི་གསུངས་ཏེ་མ་ལས་ཤར་ཕྱོགས་པ་ག་ཞུ་ལེ་ཁེ་ལེ་ཡ་ནི་གི་ལ་ན་ནན་གི། 101005 གི་ལ་ཁོ་ལ། ལགས་ལགས། ད་ང་བཅས་པདྨ་རིག་འཛིན་ལུ་ཏེ་སྐུ་མ་གནང་མི་གི་ཧེ་མ་ཏེ་ཁོ་གིས་ཚོགས་རྒྱན་གྱི་རྒྱབ་སྐྱོར་ཅིག་ཞུ་ཡི་ལགས། ཏེ་ 1080 ཀླད་ཀོར་5། ལགས་ལགས། 800.00.5 ནང་ལུ་ཏེ་ཁོ་ལུ་ཚོགས་རྒྱན་གྱི་རྒྱབ་སྐྱོར་མཛད་གནང་ཟེར་ཨིན་མས་ལགས། ཁོ་གིས་ཚོགས་རྒྱན་གྱི་རྒྱབ་སྐྱོར་ནཱ་བུ་གིས་ཏེ་བརྒྱུད་འཕྲིན་གྱི་ཐོག་ཁ་ལས་མཛད་ཚུགསཔ་ཏེ་འདི་དང་གཅིག་ཁར་ལུ་ཏེ་ཁོ་ར་གིས་ཡང་ཏེ་རྐང་ཐང་སྦེ་འོང་སྦེ་ནཱ་བུ་གི་སྐུ་མདུན་ལུ་ར་ནཱ་བུ་གི་ཚོང་ཁང་འདི་ཚུ་ནང་ཡང་ཅིན་ནཱ་བུ་གི་གཟིམ་ཅུང་ནང་ར་བཅར་ཏེ་གིས་སྦེ་ཏེ་ཁོ་ར་གིས་ཚོགས་རྒྱན་དེ་སྦེ་ཧང་སེ་མཇལ་ཡི་ཟེར་ཞུ་དོ་ལགས། ག་ཅི་སྨོ་ཟེར་ད་ཁོ་ར་གི་མི་ཚེ་ནང་ལུ་ལགས། ཏེ་ཨང་དང་པ་གཉིས་པ་གསུམ་པ་ཐོབ་སྦེ་འབད་བ་ཅིན་མར་ Soul Education Consultancy གིས་སྦེ་ཨོས་ཊྲེ་ལི་ཡ་ལུ་ཏེ་ཤེས་ཡོན་སྦྱང་ནི་གི་གོ་སྐབས་ཡོད་པ་ལས་བརྟེན་ཏེ་ཁོང་བཟུམ་མི་ཉམ་ཆུང་ལུ་འདི་ཏེ་ས་དང་གནམ་གྱི་ཁྱད་པར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་དེ་གིས་ཁོ་ར་ཧོང་ཏ་ལས་ཏེ་ཞབས་ཁྲ་འདི་ཚུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་སྟེ་གིས་ཏེ་ནཱ་ལུ་རྩ་འགེངས་ཏེ་ར་ཕུལ་ཏེ་ཏེ་དེ་མེན་པ་ཅིན་ཏེ་ང་བཅས་ཕར་ཁྱིམ་ནང་འགྱོ་སྦེ་སྦེ་ཏེ་ང་བཅས་ཉལཝ་ད་ལུ་ཁོ་ཉལ་ནི་མེད་ལགས། བཞེས་སྒོ་ཡང་བཅད་དེ་གིས་སྦེ་ཏེ་ཨ་ནི་སྦེ་ཏེ་ཁོ་ར་རྐང་ཐང་འགྱོ་སྦེ་སྦེ་ཏེ་ཚོགས་རྒྱན་འདི་ཚུ་ཧང་སྟེ་གིས་སྦེ་ཏེ་ཁོ་ར་གིས་ཨ་ནི་སྦེ་དཀའཝ་སྤྱད་དེ་གིས་སྦེ་བཙུགས་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ད་ལྟོ་ང་བཅས་ཀྱིས་ཁོ་གི་སྤྱན་འབུལ་ཕུལ་བའི་གླུ་གཞས་འདི་ལུ་ང་བཅས་དྲང་དཔོན་གྱི་ཁ་ཐུག་ལས་སྐུ་གམ་ཅིག་གནང་ནུག་ལགས། ལེན་དགོ་ཅི་གོ་ན་སྐུ། 98། བཀའ་དྲིན་ཆེ། ལགས་ལགས། ཤོ་དང་ཕུལ་བ་སྨོ་ཁོ་ཚ། ཤོ་དང་ཕུལ་བ་ལགས། ཚེ་སོ་ཕ་ལ་གོ་མེན་ན་ད། ན་ད་བསམ་རྫོང་མཁར་གྱི་ལོ་ཨོབ་ཏུ་ད་མ་སོ་བ་གོ། ཤུབ་བཏང་བུ་ཚར་ཙིར་ཤོ་ལ་རོ། ཧང་ཏེ། ཐེ་རུང་སོབ་ཇོང་མ་ལ་ད་ས་གོ་ཅན་ཆ་ཇོང་མ་གི་གོ་ལ། གི་ལམ། གནམ་མེད་ས་མེད་བཀའ་དྲིན་ཆེ་པདྨ་རིག་འཛིན། ག་ར་སྤྲོ་བ་བྱུང་དོ་ག་ལགས། ལགས་ལགས། ད་སྤྲོ་བ་བྱུང་པ་ཅིན་ད་རུང་ར་སྤྲོ་བ་ཆེ་ཏོག་ཏོ་སྦེ་ད་རུང་ར་ང་བཅས་ཀྱི་ཤར་ཕྱོགས་པ་གི་ཁོ་ཚ་ཅིག་ཡོད་ལགས། ཏེ་ཤར་ཕྱོགས་པ་གི་ཁོ་ཚ་ཀརྨ་དབང་ཕྱུག་གི་ཁ་ཐུག་ལས་གླུ་གཞས་འདི་འབད་བ་ཅིན་ངི་དོ་རུང་ཟམ་ཟེར་ཨིན་པས་ལགས། མ་ཤེས་ལགས། ངི་དོ་རུང་ཟམ་ཟེར་ནཱ་ལུ་དོ་རུང་ཟམ་ཅིག་མཐོང་དོ་འདྲས་ལགས། ག་དེ་སྦེ་ཨིན་རུང་ཏེ་ཀརྨ་དབང་ཕྱུག་གི་ཁ་ཐུག་ལས་ཏེ་ནཱ་འཁྲབ་སྟེགས་གུ་ལུ་བྱོན་ཏེ་གིས་སྦེ་ཏེ་བག་ཆགས་ཅིག་བཞག་ཤིག་ཡ། རྒྱབ་སྐྱོར་ལ་ཐམས་ཅད་ག་རང་ལགས། ཧེ་མ་ལས་ཆེ་ཏོག་ཏོ་བཟུམ་ད་རེས་མགུ་འཐོམ་དོ། མཐོང་པའི་སྨན་ཆུང་ཆེ་མེན་ཟེར་སེམས་ཁར་ཆེ་ར་དྲན། ས་རུ་གི་ཨི་ཁ་ནམ་ཉིན་མཚན་མེད་པ་ངེའི་སེམས་ཁར་ཆེ་ར་དྲན་དོ། དོ་རོ་ཟ། ངེ་དོ་རོ་ཟ། དོ་རོ་ཟ། ངེ་དོ་རོ་ཟ། ཆེ་གུ་ནོ་རུ་ཐག་རིང་མེད། ད་གུ་ནོ་རུ་མཐོང་ས་མེད། སེམས་ཁར་མ་དྲན་ཐབས་མིན་འདུག་ང་། ཆེ་གུ་ནོ་བའི་ན་ཟུག་གི་ངེ་གི་དུང་ཧི་ན་དུ་མོ་ཨའི་མེན་ཆེ་ཆེ་གི་བེ་ན། ཨའི་མེན་ཆེ་ཆེ་གི་བེ་ན། དོ་རོ་ཟ། ངེ་དོ་རོ་ཟ། དོ་རོ་ཟ། ངེ་དོ་རོ་ཟ། ང་ཉན་གོ་ནོ་མེ། བུམོ་ཆེ་གི་ལོ་རྒྱུས་ཆེ་ང་ལུ་དགའ་བའི་གཏམ་ཡ། སེམས་ག་ཏེ་ཕང་རུ་སེམས་ག་ཏེ་ཇོ་རུ་ཆེ་ས་ཐག་རིང་ར་རིང་སོ་ནོ། ཨི་རུ་ར་ཧ་ང་ཆེ་བེ་ས་འོང་དོ་གོ། ང་ཆེ་བེ་ས་འོང་དོ་མེ། དོ་རོ་ཟ། ངེ་དོ་རོ་ཟ། དོ་རོ་ཟ། ངེ་དོ་རོ་ཟ། ཧེ་མ་ལས་ཆེ་ཏོག་ཏོ་བཟུམ་ད་རེས་མགུ་འཐོམ་དོ། མཐོང་པའི་སྨན་ཆུང་ཆེ་མེན་ཟེར་སེམས་ཁར་ཆེ་ར་དྲན། ས་རུ་གི་ཉིན་མཚན་མེད་པ་ངེའི་སེམས་ཁར་ཆེ་ར་དྲན་དོ། དོ་རོ་ཟ། ངེ་དོ་རོ་ཟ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 ། བཀའ་དྲིན་ཆེ། ཁོ་ཚ་ཀརྨ་དབང་ཕྱུག་གིས་དོ་རོ་ཟམ་ཟེར་མི་འདི་སྤྲོ་བ་ཆེ་ཏོག་ཏོ་སྦེ་ར་ཕུལ་ཡི་སྨོ་ལགས། ནཱ་བུ་སྤྲོ་བ་བྱུང་ཡི་ག་ལགས། དྲང་དཔོན་ཚེ་རིང་དབྱངས་སྒྲོན། ག་དེ་སྦེ་ཐུགས་བཞེད་གནང་ཡི་ལགས། ད་ལྟོ་དོ་རོ་ཟམ་འདི་གུ་ལགས། ཀརྨ་དབང་ཕྱུག་ཁོ་གིས་ནམ་ར་འབད་རུང་མིག་ཏོ་བཙུམ་སྦེ་ར་སྨོ་ལགས། ཅན་པེ་ལི་སྦེ་ར་ཕུལཝ་མས་ལགས། ཧང་ནི་གི་ས་མིང་བཙུགས་ནི་རང་འཇགས་པ་ཧེ་ལི་མེན་ན་ང་། ཚིག་སེམས་ཀོ་ཧུན་ན་ལ་མ་ལ་ལགས། ལགས་ལགས། ལེགས་པོ་ནི་ཕུལ་གནང་མ་ལགས། བཀའ་དྲིན་ཆེ་བ་ནི་ཨ་ཤི་ནི་ཚིང་གི་ཅོན་དང་ངུ་ཐུ་བག་ཏུ་གནམ་མེད་ས་མེད་ཐོ་རང་རང་མ་མཐོང་ཤིག་ལགས། ལགས་ལགས། ལགས་སོ། བཀའ་དྲིན་ཆེ་ལགས། ཏེ་དྲང་དཔོན་ཚེ་རིང་དབྱངས་སྒྲོན་གྱི་ཁ་ཐུག་ལས་ཏེ་གནམ་མེད་ས་མེད་སྐྱོན་ཅིག་ག་ནི་མ་མཐོང་ཟེར་མས་ལགས། ཏེ་སྐུ་དེ་འབད་བ་ཅིན་ག་དེ་སྦེ་གནང་ནུག་ག་ཚར་ཅིག་གཟིགས་གེ་ལགས། སྐུ་དེ་འབད་བ་ཅིན་བརྒྱ་ཆ་ལས་ 98 ལགས། ཁོ་ཚ་ཀརྨ་དབང་ཕྱུག་རོ་ཡང་བསྐྱར་དུ་ལེགས་སོ་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ད་ཁོ་ཚ་ཁྱོད་ར་ག་ཏེ་ལས་སྨོ། ནཱ་ལས་ཨིན་ན་ཁྱོད། ལྗང་བཀྲ་ཤིས་སྒང་རྐང་ལུང་གི་ལས་ལགས། ལགས་སོ། དེ་འབད་བ་ཅིན་ཏེ་ད་ཁྱོད་ར་ནཱ་ལུ་ད་བསམ་གྲུབ་ལྗོངས་མཁར་གྱི་ལྟདམོ་གཟིགས་མི་ཆ་ཁྱབ་ལུ་ཏེ་རྒྱབ་སྐྱོར་ཅིག་ཞུ་ཤིག་ལགས། ཐག་པ་གི་ཇ་ཀན་ཐུག་ག་བབ་བ་སྨོ་ལགས། ཐུག་ག་བབ་ནི་ལགས། ཇང་གདོང་ད་ཨོ་ཕེ་ལགས་པདྨ་རིག་འཛིན་ཨ་ཆིང་ཨོ་མ་ར་ལགས། ལགས་སོ། རྒྱབ་སྐྱོར་མཛད་པའི་བཀའ་དྲིན་གྱིས་ལགས། 8 ཀླད་ཀོར་ 8 ཀླད་ཀོར་ཀླད་ཀོར་ 3 ལགས། ཤུབ་བཏང་གི་འགྲིག་ར་རེ་མ་ལ་ལགས་ཐག་ག་ལགས། ལགས་སོ། བཀའ་དྲིན་ཆེ། ལགས་སོ་ལགས། ཏེ་ 8 ཀླད་ཀོར་ 8 ཀླད་ཀོར་ཀླད་ཀོར་ 3 ནང་ལུ་ཏེ་རྒྱབ་སྐྱོར་གནང་པ་ཅིན་ཏེ་ཁོ་ཚ་ཀརྨ་དབང་ཕྱུག་ལུ་ཏེ་རྒྱབ་སྐྱོར་ཐོབ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་མི་ངོམ་ 10 ཏེ་ཁོང་ད་རིས་ ཏེ་ད་འགྲན་བསྡུར་འབད་མི་འདི་ཏེ་ཨ་ནི་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་དང་གཅིག་ཁར་ལུ་ཏེ་ད་ད་རེས་ང་བཅས་འབྲུག་གི་འཇོན་ཐང་ཅན་གྱི་ལས་རིམ་འདི་ཏེ་ནཱ་ད་བསམ་གྲུབ་ལྗོངས་མཁར་ལུ་ཏེ་ད་ཕུལ་བའི་གི་སྐབས་ལུ་ཏེ་ང་བཅས་ལུ་ཏེ་ད་རུང་ང་བཅས་ར་གི་བསམ་གྲུབ་ལྗོངས་མཁར་ཁྲོམ་སྡེ་དང་རྫོང་ཁག་གི་ཁ་ཐུག་ལས་ཏེ་ད་རྒྱབ་སྐྱོར་ག་དེ་དྲག་དྲག་གནང་། འདི་དང་གཅིག་ཁར་ལུ་ཏེ་ང་བཅས་ར་གི་ཏེ་ད་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་གི་མེ་འདི་ཚུ་ཏེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་གནང་། དེ་ལས་ཏེ་ད་འབྲུག་གཞུང་ཁྲིམས་སྲུང་འགག་སྡེ་གི་ཁ་ཐུག་ལས་ཏེ་ང་བཅས་ར་མི་མ་ཧེ་བཟུམ་ཅིག་ཨ་ནཱ་འཛོམས་ཏེ་གི་སྦེ་འབདཝ་ད་ལུ་ཏེ་ཕར་དང་ཚུར་འགྲོ་འགྲུལ་འབད་བའི་གི་སྐབས་ལུ་འདི་ཚུ་ག་ར་སྟབས་བདེ་ཏོག་ཏོ་སྦེ་བཟོ་གནང་མི་འདི་ལུ་ཏེ་ང་བཅས་འབྲུག་གི་འཇོན་ཐང་གི་ཁ་ཐུག་ལས་ཏེ་ཧིང་གི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། དེ་བཟུམ་སྦེ་ར་ཏེ་ང་བཅས་བསམ་གྲུབ་ལྗོངས་མཁར་ལུ་སྡོད་པའི་རིང་ཁར་ལུ་ཞག་གསུམ་གྱི་རིང་ཁར་ལུ་ཏེ་ང་བཅས་ཀྱི་The Mountains Hotel ལགས། Mountains གི་ཟ་ཁང་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་གནང་མི་འདི་ལུ་ག་ཅི་དེ་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ང་བཅས་ཀྱི་ལས་རིམ་འདི་ཏེ་གཟིགས་རྒྱབ་སྐྱོར་གནང་མི་ལགས། ཏེ་ང་བཅས་ཀྱི་བརྙན་ཐུང་སྦེ་གཟིགས་བཞུགས་མི་ལེ་ཤ་ཡོད་ལགས། འབྲུག་མི་སེར་རྣམས་ཅིག་ཡོངས་ལུ་ཏེ་ནཱ་བུ་གིས་ཚོགས་རྒྱན་གྱི་རྒྱབ་སྐྱོར་གནངམ་ད་ལུ་གནམ་མེད་ས་མེད་ནཱ་ཏེ་སྦེ་ལགས། ནཱ་བུ་གིས་ཏེ་ཁོང་གི་མི་ཚེ་གི་དོན་ལུ་ཨིན་པས་ལགས། ཏེ་ཤེས་ཡོན་སྦྱང་ནི་གི་ཅིག་ཨིན་པས་ལགས། འདི་དངུལ་ཆང་གི་ཏི་རུ་འབད་བ་ཅིན་ཏེ་ང་བཅས་ཀྱིས་སླབ་ཞུ་མི་ཤེས་སྨོ་ལགས། དེ་འབདཝ་ད་ལུ་ད་ལྟོ་གི་གསོལ་རས་ཐོབ་མི་འདི་ཁོང་ར་གི་མི་ཚེ་མཐར་འཁྱོལ་ཅན་ཅིག་ལུ་འགྱོ་ནི་གི་དོན་ལུ་ཨིན་པས། ཨ་ནི་འབདཝ་ད་ལུ་ནཱ་བུ་གིས་ཡང་རང་གི་སྤུན་ཆ་ཨིན་ཟེར་མེན་པར་ཡང་འོས་འབབ་ཡོད་མི་ལུ་ལགས། འོས་འབབ་ཡོད་མི་ལུ་ཏེ་རྒྱབ་སྐྱོར་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། འདི་དང་གཅིག་ཁར་ལུ་ཏེ་ད་ད་རེས་ང་བཅས་ད་ཨ་ནི་ས་གོ་འདི་ནང་ལུ་ཏེ་ད་རུང་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱི་ལས་རིམ་ཏེ་ད་ཕུལ་ས་གི་ས་གོ་འདི་ག་ནི་བ་སྟབས་བདེ་ཏོག་ཏོ་སྦེ་ཏེ་བཟོ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། མཇུག་ར་ཏེ་ད་ང་བཅས་བསམ་གྲུབ་ལྗོངས་མཁར་གྱི་ཏེ་ལྟདམོ་གཟིགས་མི་ཆ་ཁྱབ་ཀྱིས་ཏེ་ད་རེས་གནམ་མེད་ས་མེད་ཏེ་ད་ཚེབ་ཚ་བའི་གི་དུས་ལུ་ཨིན་ཏེ་གི་འབད་ས་ཅིག་རུང་ང་བཅས་འབྲུག་གི་འཇོན་ཐང་ཅན་གྱི་ལས་རིམ་འདི་ལུ་ཏེ་ཧིང་དྭངས་པའི་དཀྱིལ་ལས་ར་ཏེ་ད་རྒྱབ་སྐྱོར་གནང་མི་འདི་ལུ་ང་བཅས་འབྲུག་གི་འཇོན་ཐང་ཅན་གྱི་བཟའ་ཚང་གི་ཁ་ཐུག་ལས་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས།